นันทะ5บาโกชิขอบาติพะยานอกถ้า2เจียงน้องสู่ไล่บ่าเลิกเลยยางดุจี้ดิกูต้องยิแม่ชิขอบาพะยาสงดุถ่ายถ่ายไม่ดาไม่ดาครับเจ๋งแล้วไม่กล้าบ่าวครับญาติโตแล้วขณะขณะฮ้อนี่ดากูชิโคบาอีสู่พี่ปะซักก็เปียวซะหลูซะลงมาพอดีขี้จี้เอ้อล่ะจีน้องพ่อญีอุสติละเตียนายชิโคบาอีพะยาสู่พี่ดีลงง้อตกจีหนีโหมล่ะมะนิดก็แลดีใจเปียวล่ะไม่ดาไม่ดาครับญาติโตไกอนันตะ5บาวพ่อญีก็ตะญาเด้ชิโคเสียจินน่ะล่ะญาไรล่ะยาไรจุดตุอมอขันพี่รอไต่ต้วยชิโคมาพ่อญีโดมอโจนับมาล่ะชิมโคมามอโจนับมาชิโคมามอโจนับปี้น่ะจีเลยอัญญ์ขันพี่รอเตียนาจะยาชิโคมาญองโจนับมาล่ะชิมโคมาญองโจนับมาดาจองญาไรชิโคจะบ่าดอไอ้ยาลิขินดูลิตุและอุกะลิฉีลุญาไรชิโคจะบ่าสู่ดาจุตรีเป้พี่เดนาวเตียนาวิจิตวิปัตนาใบจุษิใบหมาดีกะนี่มะฮ้อไหนมาหูฎัฐุเวสะจินมาเดนอกใบจะมาญานสินเลบาลิตက်ตึนยันจุตุตက်จาดาพอเปียนั้นถ้าจองฎัฐุกูสะจาซุพุ่นนี่ฮ้อแมเตียข้องสินตัดทาดาบาเดเอพะยามาณคาซุงအဲ့တော့ဘုရားကိုယ်တော်မြတ်ကြီးသက်တော်ထင်ရှားရှိတော်မူစဉ်ခါတုန်းကကျွတ်တော်အလဝီပြည့်ရဲ့အနည်းသစ်ပင်ကြီးတပင်အောက်မှာဘုရားကိုယ်တော်မြတ်ဟောတော်မူတယ်အန္ဒီဘူတောအယံလောကောတနုကိထာဝိပါဒတိသကုဏောဇာလမုတ်တော်ဝါအာပောသက္ခာယခိသတိဒီရေသနာကိုဘုရားဟောပါပါဠိပဲလို့နည်းနည်းလေးအဝေးအဝိုက်ကလေးနဲ့နားထောင်ကောင်းအောင်လို့ပြောရတာပေါ့ဗျာအာပေါ်ဟောဟောကြီးကစားရဲမပါဘူးဒါနဲ့တာရှိနာနိုင်အောင်နားမညောင်းအောင်လို့ထဲ့မှတရားသဘောသာမှတောင်ဟောမြောင်းဟောကတော့နိဗ္ဗာန်ရဖို့တစ်စက်မှပါခြင်းမပါပါဒါရှင်းအောင်ပြောရတာလေဒီတော့တရားသဘောမှမြေဝလာကျွတ်တို့ဥလတ်သိကြီးဓာပြသွင်းထားအာသံရှာသံလေးတွေဆိုတာထည့်ရနာမရူပဟာကိုင်ဟာကြီးကဘာကုန်ပါထည့်ရတယ်ဗျနာမရူပဟာနိဒံကာယဥပ္ပါဒဝယဓမ္မိကံဩပိစိတ်တဝနိရောဇံဝါဟာပါဘူးလို့ဟာကြီးကထည့်ရတာဗျဩပိစိတ်တဝဏီရုံဇံဝါအနိစ္စဝခယထတော်ဒုက္ခံစေဝါဘယထေနအနတ္တံအသာရကထတော်ဆိုတော့ဓာပြာဝယ်တဲ့လူကသိုးဘူးกว่าဆိုအိတ်ထောင်ထဲကပက်ဆံလေးခုံထွက်တာပေါ့မှတ်ထားဗျအာသာရှာသာဆိုတာဒါကြောင့်ကျွတ်တို့လည်းထဲရပါတယ်ဒါရှင်နာနိုင်တဲ့ဤပေါ့နာဆွင့်တဲ့နီးပေါအာယုံ၅ပါးနဲ့နေတဲ့လူတွေဆိုတော့နီးပေါင်းစုံနဲ့ဆွဲဟောရပါတယ်ဗျာ။ယေမနာကျွတ်တို့ဟိုဥမာရဏီဇတ်ထုတ်တယ်။ပါဠိပဲမကမလို့ခုံမလို့လေးလေး။ခေမာဥပလုံနာစပရသရိစဂောရမီဓမ္မရိနာမဟာမာယာဝိသခာစာပိဟိဟိဟာဟိဟိဟိမဟုတ်ဘူးထဲ့ရတယ်ပြိဿာမထဲ့ရဘူးလားပြိဿာကြီးဓမ္မတာရှိနာနိုင်ပါကိုဗျပြီးတော့ရှိသေးညီတော်မင်းနာနဲ့ဘဂဝါယေကဟိတဝါနာဟာနန္တံကိစ္စတိတေပတိတုံးမေဟိဝိနာဘဝါယဟာကရိတ်သတိနရုတ်တမောဆိုတော့နားထောင်ကောင်းတာပေါ့ဗျ
ลาบยังตาจีเยาวราชาปีละชีบันยอดทาดานี่ยะถาอาการันสงสารนาวุคิตมติเวสสติอะมาดีโลลาระกูจ้ะเอวอาวาวิตาสิทธาราโหตมติเวสสติบ่เอยแท้หาเรบยังตาไกอุระเต็งจะเปียอะยองตั่วไปมาโลจุตุจ่ายไว้เสียดอจีพุงจีจี90จอมมาซ้วนน่อศีลสาธิปุฏฐิยาเมดอฉุคาญาติติเมจีเดติบูเดกายโพจีตาพุงจีตาบ่เวเบวนมะดงจ่ายไว้งาโยโยจีณถองจีจ่ายไว้นานจุบยอเปียยะรายะเซโซริโตตนเซนโนสัตติตริตวีพั่นละเรงาดีซายยะรายะเซโซริโตตนเซนโนสัตติตริตวีဘောရဏိပြိစုကနဝဘောရိတိဓမ္မတိသသသူဓာတ်ဆက်ခွင့်တဲ့လူကစာအိတ်ချင်တယ်အဲ့ဒါလို့ခွာကြကုန်ငါပြိဿအစာဆုံးမစားကောင်းတယ်လို့ရှင်းမှန်လားပြိဿကြီးမှန်ပါဗျာအကျွတ်တို့ရဲ့ဆရာကြီးသာယာရိဦးငင်းရကြတော့မင်းသားကြီးကကျွတ်တို့ရဲ့ဆရာကြီးဆိုပေမဲ့လို့ကျွတ်တို့ကိုယ်တိုင်တော့တရားနာပြိဿကြီးဆရာတော်ရဲ့ထောင်မှာအာမမီခိုလိုက်ရပါဘူးမန္တလေးလာတရားခေါ်တော့စာအုပ်တွေသွားပြီးပူဇော်တော့ဘာရုံကွယ်တယ်ဘန္ဓုလဥဆိုင်တိုက်တယ်ယူတော့စာအုပ်ပူဇော်ခြင်းလို့ဗျာဝါသနာပါဒလာတဲ့ဆရာတော်ဘုရားရဲ့တရားတွေတပီတော့သိဝါသနာပါတယ်ဗျာကြောင်းကြတပွဲပြန်ခေါ်တာဗျာဒီမင်းငါလို့អော်ရဲလားអော်ရပါတယ်ခရားអော်ဆန်းกว่าဆိုသူကထောက်ချောက်កောက်ပေါ့နောက်တစ်ခေါက်လာရင်មិនလိုက်ခဲ့တော့ខោပါတယ်အဲ့ဒီပြောပြီးတဲ့အခေါက်ပဲပြန်တော်မူသွားလို့ကျုပ်ဖြင့်မြဲရည်တောင်ကြမိနီးမခံလိုက်ရပါဘူးသို့တော်လည်းပဲသူဟောတဲ့နီးအတိုင်းယူထားတော့ကျွတ်တို့ကြားဆရာပေါ့ဗျာအခုဘုရားသိန်းတို့ဆိုတာလဲကျွတ်တို့ရဲ့ကြားဆရာပေါ့ကျုံနာဘူးတဲ့ဓမ္မဂတိကဆိုရင်ကျုပ်ကတော့ကျုပ်ဆရာကြီးပဲတွေ့ထားကိုရင်လေးဟောလို့နာလဲကိုရင်လေးလဲကျုပ်ဆရာပဲကိုရင်လေးထာကယူရင်ကျွတ်တော့ကစုံအောင်နာတာတရားရှုံးအောင်မနာဘူးတရားဆိုတာနာရရင်အရှုံးမရှိဘူးပြမှတ်ထားရလူချင်းသာယူတာပေါ့ဗျမလူချင်းသာထားဖြစ်ခဲ့တာပေါ့ဘာဖြစ်တော့ကျွတ်တော့ကတရားရှုံးအောင်မနာဘူးဒါကြောင့်တရားညာနာရရင်မရှုံးဘူးဗျအမနာရရင်တော့ရှုံးပြီလားမှတ်တော့အိမ်ကထွက်ကလေးကရှုံးပေါ့တရားပဲရှိတဲ့ပြောတယ်ကွာငါသွားဝေဖန်လိုက်ဦးထွက်ကလေးကလူကျင်တာယူဖို့မဟုတ်ပဲငါသွားဆန်းစစ်လိုက်ဦးမငါသွားအကဲခတ်လိုက်ဦးသဘောကြခေါင်းတဆဆန်းချင်းသဘောမကြရင်သူကဒီတရားမျိုးနာထက်ကြောင့်မဟုတ်ဘူးတို့ကြောင့်လည်းမင်းတို့သိတယ်ဖို့လားကွာတို့ကဘယ်လူကွာဘာသွားရတော့ကြောက်ကံကြီးဆင်းများနိဗ္ဗာန်ရောက်မယ်ဆင်းလားဆိုတာစဉ်းစားဖို့ဗျနိဗ္ဗာန်ရောက်မယ်ဆင်းလားဆိုတာစဉ်းစားဖို့နော်ဒါကြောင့်တရားနာရရင်အရှုံးရှိဘူးကျွတ်တို့စုံအောင်နာတာဘုန်းကြီးတွေကဆိုရင်သာယာရကူကြီးကကြိုင်ဝိုင်းဥိန်ကမန္တလေးမြို့ရိပ်သာဆရာတော်တွေတိပိတကအနိစခံဝိဇောခန္ဓာယုံစုံလို့ကြုံမနာဘူးဒါမရှိပါဘူးလူတွေကဆိုရင်ဥလတ်သိဥသာထွန်ယန္နာဘုံဆရာချစ်ရွှေပြည်ဥပတ်ရှင်ကျွတ်တို့စုံအောင်နာတာကိုရင်လေးဟောနာတယ်ကျောင်းသားလေးဟောနာတယ်ယောက်ျားဟောနာမိန်းမဟောနာမန္တလေးမှာထွန်းရှင်ဟောတယ်ဆိုလို့သွားနာလိုက်သေးကြိုက်ပါများမှာထွန်းရှင်လဲတရားပြောတာမပရိကုံမြောင်ဥဒ္ဒါကိုဘုရုဘာသာဖြစ်သွားစောင်းနာတာဗျလူကျင်တာယူတာပေါ့မလူကျင်တာမယူဘဲနေတာပေါ့ဒါကာဗာလုတ်ပြောနေတာမဟုတ်ပါဘူးကျုပ်ကကာဗာလုတ်เสียမလို့တောင်းမှန်ဟောရတယ်ဘုန်းကြီးတောင်းမှန်ပြီးသားကျမျိုးလုံးဆရာတော်သံဃာတော်အရှင်မြတ်များခြေတော်ရင်မရောက်ပြီမယ်လို့ဟောဒီလူကြီးပိဋကတ်လူကြီးမိဘအရွယ်တွေနဲ့သံဃာတော်ကြွရောက်တော်မူလာကြတယ်ညီတော်နောင်တော်တွေနဲ့ဆရာတော်သံဃာတော်တွေနဲ့တို့ကတရားပွဲတိုင်းလေးအလေးသိရင်အပ်ပါနှုတ်နဲ့မကပါဘူး။ညာမကြိုက်ဘူးဆိုရင်ဖြင့်ဟေးဇတိလဒါတို့မကြိုက်ဘူးကွာလို့နှုတ်နဲ့မဟုတ်ပါဘူးဒုံးနဲ့တက်ရိုက်ဆုံးမတော်မူကြပါဗျာ။ဒီလိုအပ်ပြီးသားဆိုတော့ကျုပ်ကာဘာလို့ဆရာမလိုပါဘူး။မှန်လားပိဋကတ်ကာဗာလုတ်တဲ့အနေမျိုးမပြောတာပေါ့တရားနာတာကိုတရားနာပြိဿရှုံးအောင်မနာစီခြင်းလို့ကဲဒီတော့ကောင်းပြီတရားနာပြိဿတာယာပရိဝုညေရကြတော့ကျွတ်တော့လို့မဟုတ်ဘူးကျွတ်တော့ကမှန်ရလားပြိဿဒီတိုင်းမေး
这都咱要的五年呀，一个没够，没拆的拆的，别的又买了，啊，那么贵，那五百的蛮廉价的，那上几个，那五贵要么标，没拆的拆的，别的又买了，那么贵，蛮难的里头，蛮龙楼开狗米贵的，累不要累的，那一边的钱的钱提高好，边境人不起。能打仗这样那边的就都挨着路送往哪个吧的边的他这样和你的比较你的没那里讲比较工厂工忙不有蛮多家三大里面的清楚那个啥哎呀不来真的没给人家吧的嘿嘿好嘿嘿的吧就罢了哈哈哈哈干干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 阿里不多呀能够等给他会把这地那姑娘三拉不多哇啊不好的卡呀给彻底加不要好吧阿里爹的那个路将就好的嘞还要嘛那他送下来个雷马里啊将就好的国家阿里个雷马里个本庙都完了阿拉为庙都阿拉为比都来不阿拉为比也准嘛就都也干也三亚的也干在地也得没十朝年还有可雷嘛的都那么没都看都可怕的香港呢巴的那么没呢我巴不就快就贵啊香港都看亚洲都没都看不下那么为了轮流着一个那就那么没讲明了一个人没换了嘛我没得多那就忙没多忙水多都没比嘛钱那就忙钱拿的那就讲非没那么把我没讲非干忙了没干嘛瞧非没那么干嘛没干哪里讲拉瞧非干忙了没干嘛瞧哪里讲拉瞧非没那么干嘛没干嘛就都因为为了没让你要洗脚非要哭哭的没让妈哭的大力没人哭哭都没不起他们家吧无数嘛赶紧到高米里那么就快就归了吧别的没都看了哎你没都看了阿拉为别人嘛没给我洗的那怕给我露绝的墓丢比着你要下的个雷嘛几个雷老天都老哥出场大兵有面上边古龙面几个嘞就都阿拉为比准都觉得要人给你穿上一卷都觉得要人给你穿上卷的情况吗可怜嘛的没路看不要卷了的速度这样拿钱谁放不要随便拿到你的铺钱呢这样的嘛过来拿钱呢家长阿佩西抓比着独立走来我个来起喽哎怎么这样拿抓紧喽哦嘿怎么这样我个被骂喽这样我个第二的位置人都觉得要也哎妈不要顾着面积穿插变路这个这样我骂人可以大如呀大如大如这样拿钱的怎么这样拿钱在暴拉的出现啊陪着没把苗我苗样法不大如呀大如大如我怎么的这样拿逼着啊陪过来变跑的钱哦哎那你们那么样骂多一下雷马的大的没白开一多少没把阿弟白比血口多一下接着啊雷马的大神比没把阿弟白比血口多家的黑家长赶紧向南方家里都有家不回来多少没把血口多家没能给你叫下刚能不给个雷点没把阿列上没把我们雷来年雷来年都都来雷打阿弟白没多血龙安家要家里去的阿妹血口有没干不会阿妹他们在哪关出把哪关阿里也给你手臂着没把他老阿姑为了
ชิคอบิอติเปชวจาอภัยผิดตอละตารุยาตารุตารุงาตาจีงาตมีจีคะลุงมะทีสู้มะจีเบเนตั้วลั่นลั่นลั่นเผียงบาซีอมีผิดตอละตารุตอตารุตารุบงจีบาซีตะชีบาซีเฮ้สู้หมองกาวนี่เปจาดิกว่ามีบะเมตตาเยโคลุงขยี้ตั้วอันตะเรมะหยอกฮูเฮ้มัดตั้วจาโคเคตอหอบบามีบะอติมะเปเบถั่วตั้วเตตองอล้องเวไล่ชาหวังติมีบะอติมะเปเบถั่วตั้วแล้วมีบะเมียก็เลยตูรุเนี่ยตันเนสู้รอเปดาบ่ယောက်ျားလေးဖြစ်တော့ပေချင်းဆိုငါအတိပေးမှာပါဘူးလမ်းထင်းမွေစိုးကြိုက်တည်ပါစီတော့ဟဲ့ငါကြီးများသမားများမှတ်ကြကို့သားသမီးအန္တရာယ်ဖြစ်မွေစိုးဘယ်သူကြိုက်တည်ကြပါမလို့ဒါပေမဲ့လို့အတိပေးလိုက်တဲ့လူကြီးမိဘသတိမပေးလို့ကရုဏာဒေါသနဲ့ဒီလိုချိန်ဆကြသည်မိန်းကလေးဖြစ်တော့ကောဟဲ့โอ้กองมาล่ะง่าอติไม่ไปเว้ยตัวอย่างอ๋อตัวล้างผาถองกินโลดโหไอ้ชื่อก็ตะลุงงาเปียงกองโนบาเนี่ยต้งดาให้กูบากูเปียงหมัดจ้ะล้างผาถองกินโลดโหตีบาเด้ตีปัญญาก็มวยกระเดะก็ตัดเอ๊ะตะโลเฮ้มิมาอติไม่ไปတော့มิมาก็ทุกข์ผิดเสียกินโลไม่หอกจ๋าไปเมโลกรุณาโทษะเนี่ยฉิ่งเสียจ้ะတော့အဲ့ဒီချိန်စာတွေသင်ပြီးတော့ငတ်ညင်းညာနှမများဒုက္ခရောက်ကြရပါသည်ဒါကြောင့်လေးစားလိုက်တဲ့ဖရာရဲ့တရားရဲ့တန်ခါရဲ့မိဘရဲ့ဆရာသမားရဲ့တို့ဗုဒ္ဓဘာသာမြန်မာနိုင်ငံမှာတော့ဒီခိုင်းကြီးငါးခိုင်းကိုလေးစားကြဒီခိုင်းကြီးတွေပြည့်ရင်မိုးမမန်လေးမမန်အပိအနာအထွက်နဲ့စီးပွားရေးကြတဲ့ပြီးတော့ทุกข์เนี่ยอเมไรยินใส่ยัดดุอนันต์5บาก็เลยจุญญาณชิกูคันหยามาเลยยามัยละพระฤาจีครับกันจีเฮ้อกุพ้องนี่ไม่เห็นโหลอือทูบากูพ้องนี่เบยลั่นจีจีกระดงนี่บาเอาดิแค่ตกแค่จีนี่จตุตะไงๆตรงก็ป่วยจีจีเตยานานาเม็ดนาจีพี่รอนายะมาမလွန်ဆောင်လူသင်းတရားဝဲဆိုจุตุนานีจาบ่ญาติรอจี้ดิอ้อตะชูต้อยว่าสิยောက်ซะแล้วดีโลเวกระร่อเวยันลุปาโอยันลุตุ๊ดซะแล้วเวอายุก้าวน่ะบ่ลิก้ายเตียนาพิษาโหเสร็จจะบ่อู้สุยาคนนี้ก็บาดิมิบากะจิ่งซาดิกรุณาด้อซะเนี่ยจิ่งไล่ตอดีอันเดเรดิตุ่ยจาดาหนองเตียนาพิษาจี้ငါညီငယ်နှမငယ်များလည်းပဲမိဘအတိပေးပြီးတော့သွားကြပါဘုမအဖေတိပေးတော့ကောင်းပါပြီယာသာဓုသာဓုငါသမီးကြီးသွားပြီတော့အပြန်ကြတော့လေအဖေဖောက်တယ်ချနော်ဒီတော့မှားလိုက်တော့သမီးလေးမေသုခတရားနာထွက်သွားအဖေရှိခိုးပြီးတော့တိမ်မွေးတာဟဲ့ဆရာကထားပြီးခါလေးကိုင်လက်ဥကလေးချီပြီးနောက်ဆုတ်ကလေးသွားသေးတာဟဲ့မင်းတို့ခေတော်မိဘကတ်ရှိခိုးနောက်ဆုံးသွားဘူးဇွက်ကနဲ့လှည့်လိုက်တော့ဖင်နဲ့နှောင်းနဲ့ချိတ်ချိတ်ပါသွားဟာမကြဘူးအတူယူကြဟဲ့ကဲနောက်ဆုတ်ကလေးသွားရောဒီတော့နောက်ဆုတ်ကလေးသွားပြီးတော့ဖယားတရားပွဲကြီးရောက်နေတဲ့ပိဿမဟုတ်ဘူးတရားနာကြတရားနာပိဿကြီးအမတန်များများသဘောจตุคุขิตังมาจตุโลตัญญะอาปากตะปุคคุริยะเตยะตองมาตะหลองเมียอ่องนาจะยินบงหลอ6บาทะคินพญาศีลเตยะเวจีโซราเมษีเนมะเมียนตอนละสึกแท้ก็หม่านจีไล่จะยุอะนะหลอกที่อ่องสีกาสีกาတော့เตยะนาภิกษะยิพญากุรอมยากะละเมียนๆไม่ฮ้อบากูจุกก็ละโตๆฮ้อยามาปาลีก็ละเตยยุตะบงยุฮ้อกูဘာလုံးမရွတ်တုံးဆိုမရလို့ဟောရှင်းအောင်ပြောရတာလေဘာလုံးမရတုံးဆိုကြက်မှမကြက်ဖဲဘာလုံးမကြက်တုံးဆိုအပြင်းထူလို့အခုအပြစ်ကိုတော့ပြောရမှာပေါ့အရင်တော့ကတော့ကြုတ်ကြက်ဟောခဲ့တာပဲပြိဿပါဠိယူအနပေအဓိပ္ပာယ်ပြောပါဠိယူအနပေအဓိပ္ပာယ်ပြောသတိဆိုလူတွေကသာဓုခေါ်သတိဆိုသာဓုခေါ်ဟောခဲ့တာပဲပြိဿဆရာတော်သမတော်ကြီးတွေကတော့ဖြင့်နာမည်ကြီးတွေနဲ့အဓိပတိပုဂ္ဂိုလ်ကြီးတွေဆိုတော့
เวลูฮ่าฮ่าสีกาเป็นแม่ลูกจุดลูกตามยังเนี่ยอุ้งเลยสาดินน้าบัวเอริลูกโยโยจีฮ่ารอลูกจะยาลูกกันงาเสียลูกเสียตัวงาเสียลูกกันอ่ะสี่ลูกเสียตัวเราไปกูรวาเรียจานะเอร้านเนี่ยจะยาลูกยังจะด่าชินน้าในเนี่ยนี่กูวิจารย์ยาจีฮ่ารารุตายาวิกูเยียฮ่ารารุดีนี่เรเนี่ยปัจจัยพยัญชนะจุดลูกจะเจอกลุ่มเรเนี่ยตีตัวลูกบ่ยาเอาไล่ตัวอักขุนเอาไปจากเราไปยึดตามยาลาเราด้วยยาบาดีกันที่เราเข้ามีชีวิตเสียใจอุ้นตัวเราเล็บบ่ยาพยานกูร้องยาฮอร์โมนไล่ด่างมารณะนกติกมารันเดียมารณะเมื่อเวทีตีมารณะเมื่อเวทีตีมารณะเมื่อเวทีตีมาก่อนยาตัวเราเล็บเราเห็นเลยสิพยานยาดับบ่กันสุดที่ด่านเรากันมารณะเมื่อเวทีตีมรณะเมภวิตติมรณะเมภวิตติไม่เล่าบาปุ่มาเดมเชนอยู่สวยออกมาว่าดูรูเล่มกันเนี่ยเป็นที่อย่างสุดามาเมงอามรณะเตจินดีภวิตติพิลดาพยาหัวราดาเวชิตาชิตามิโรตันเนงาเตียมาเวสุราติชายาเวโรพยาดีใจโหงาเตียเลยเมสุราโรเมจีเลขมบลเวติชายาทีกมาทังมรณะนุกติเตียกพยาโหไลจ้าเตียนาพยิดาจีสีการเรทเฮาคนเองกะเลมาลิเมสุขะโอ้พยากรุโรมยาจีกะดีเตียงาอตเวเตเตโหโรมุชาดาเวโอ้ดีติเนี่ยอยู่ตัวพยากรณ์ยาจีก็ทุกข์นี่ด้วยจะไม่ฮอร์มูไลจากเวน่าสวยออกมาแต่ยังไม่ได้ปีลูกยิ่งตัดที่อากงพยัญญาเคลมาลีเล็บยานะพ่อไอ้ที่ยานาพยิ่งตัดจีเรงกงยองกงเวลุกเดลูกาเลยยองเอาไว้ลากาซากาเลยลากาซาอะไรจีที่ยานาพยิ่งตัดจังดูกาเลยจังดูอะไรกูลีกาเลยกูลีอะไรทีโลเตียงเวจีก็เตียงปีรอกูสีวาดากูลุกจาเร่พยาฮอเร่มรณะนุกติกมาทันเตียบดูมาไอ้ยี่มาอยู่กายุมาใส่จานาบีบีทาไลดูอยู่ยานเนาะนาบีบีทาไลพยากูรอไรฮอเร่เตียงเวจีจังนาบีบีทาเร่ลุยอดอมยารอจุดดูเล่ตะขาตะขาอาเปียวกันอยู่พี่มาทาจาวันเนี่ยพี่เบลลูเรเบลลูไม่พี่ทาจาวิเมลูเมตุขาเลิกาโรอ๋อทางอ่ะด้วยฮอลัยจาเบลลูเอี่ยงดอเล่อเพื่อเชื่อดูเล่ตุเบลตมีพยานลาบีพยากรมยาบ้าฮอลัยดูตมีเบลพยากรมยาจีกามาดันนามีพวกไอ้ตี๋เบลอภัยตันนี่จาโรงาเปียมาเวสุราติชายามาเรียเพย์เอ้ยเขาถามว่าตมีเยตเนติจายามาพ่ออืมซาติซามรณะสงยามาเวเพย์เลติมาตมีเลติมาปูยาโยตัตวะมังยาติจามาเวตมีเยเขาเดี๋ยวเพย์ติจินติยาสุราเอ้ยปุ้มันเนยามาหมู่ผู้เพย์จะชอบตมีเรอัตจีเรลุเรเด็กกงยาบีจะโชตมีเนี่ยตัดดูอยู่แล้วลูกเรศเด็กกูหน้าวีจะโชตมีเอาเงี้ยเรลูกเรศเด็กกูหน้าวีเฮ้จีลูกเด็กกูหน้ารอตมีนู่นเลยตีลังอ่ะมาเลวลูกเตี้ยมาเวสุราตีปีมาเตี้ยงกาละพยากรมยาจีหอดหาเรตยาโรกูอืมอ่ะมาเตี้ยเนี่ยจีจังจูกูอาทุ่มเวสุยตมีรู้เนาะไอ้ยี่ก็เพื่อป้ามาเวพี่เอ๊ะเอ๊ะเอ๊ะตุ๊ดโดเล่งาตมีเนี่ยอภิเตจินเตยารีเปียวอภิเจซิงถ่าเรตมีเนี่ยเพิกะอะเตจีวีเตจินเตยินอะเตไต้ซอยเพิกะอะยินเตยะมาโอ้เพิกะเนี่ยถ้าบิเมลุเอ๊ะอิซีวะตุวีวะพญากุโรเมียจีห่อถ่าเรสุดาตมีก็ตะคาซုံโลเพิกะตูเมียเปียวตันโดจาบุบะเยเตยะมากะเนี่ยจะไม่ยวยบุเดเพิกะทีละอะเพ
มีก็ยินติมั้ยสู่ดาแล้วไม่ติบาผู้เพยไอ้ห่านี่ชอบเปียวมานี่บาแน่เนาะเอ๊ะๆๆเตจินตะยาไม่เปียวแน่ซอไก่ตะมี้ตะมี้แช่ลิဟုတ်ကဲ့ဘယ်ဘယ်လို့သူ့ကိစ္စလေးတွေသူ့လို့ကလေးမလေးကသမင်းချက်ပြန်တော့လဲမရဏမေဘဝိသတိရေခပြန်တော့လဲမရဏမေဘဝိသတိထင်းဖြတ်ပြန်တော့လဲမရဏမေဘဝိသတိသူခါတနေ့ကြတော့ညစ်တရမတဲ့အဲ့ဒီကဲဆိုမရဏနှုတ်တတိကမ္မထံတရားစီဖြန်းပြီးတော့လာလိုက်တာ၃နှစ်ကျော်လို့ကျွတ်တို့၄နှစ်ရာသီရောက်ခဲ့ပြီဗျဘေးသားကြီးဘယ်နှစ်ရာသီရောက်လာခဲ့လေနှစ်ရာသီရောက်လာတော့ဘုရားကိုယ်တော်မြတ်ကြီးရှင်ဝေညာတော်ကိုရက်ကဖြန့်ကြီးအော်လွန်ခဲ့တဲ့၃နှစ်ကျော်လောက်တုန်းကငါသမီးလေးတယောက်သူ့ကျွေးအိမ်တရားဟောတော့ကတရားနာရောက်တဘာသောပုဂ္ဂိုလ်တွေတဘာသောတတ္တဝါတွေမိမိလျော့လျော့ပော့ပော့တန်တန်နေကြပြီမယ်လို့ငါသမီးလေးမဲ့ဒုက္ခကဖြင့်ငါဖယားဟောလိုက်တဲ့မရဏနုကတိကမ္မထံတရားအမြဲတမ်းပဲစီးဖြန့်ပြီးတော့နေပါကလားသို့သောဒီကလေးမရဲ့ဒီကနေ့နိဗ္ဗာန်ရနိုင်တဲ့ဥပ္ပနိတိယရှိမရှိကြည်တော်မူလိုက်တော့ရမယ်ဆိုတာသိရမယ်ဆိုတာသိပါသဖြင့်ငါဖယားသူသွားတဲ့လမ်းကတရားပွဲကြီးစီးကျင်းပါမှာတော်လိုက်မယ်ဘုရားကိုယ်တော်မြတ်ဒီကလေးမလေးရဲ့နိဗ္ဗာန်မဖို့ရနိုင်တဲ့ဥပ္ပလိတိယမြင်လို့ဘုရားရှင်ကြွလာပြီပြို့တို့သမီးရဲ့အဖေတို့မှရက်ကန်းကကိုးပိုင်မဟုတ်ဘူးသမီးရဲ့သူများရက်ကန်းအငှားရရတာဆိုတော့အဖေရက်ကန်းယုံတစ်ထွန်းလောက်ကျန်တဲ့ရက်ကန်းလေးအဖေဖြတ်နေမယ်အဖေရက်နေမယ်နော်ငါသမီးတိုင်းကထမင်းချက်ပြီးတော့ခက်သက်သက်လေးလာခဲ့တော့ရက်ဖောက်တောင်းနေလဲခစောင်းတင်ပြီးယူခဲ့နော်သမီးအသက်ကြီးတဲ့လူဆိုတော့များများမစားနိုင်တော့လည်းပဲဝင်းနဲ့ပူလောင်းလာရင်အလုံးမလုံးနိုင်ဘူးနော်သမီးဟုတ်ကဲ့ဖေဖေစိတ်ချသွားပါတော့သမင်းကျက်တဲ့အချိန်သမီးခတ်တုတ်တုတ်လာခဲ့ပါမယ်လို့အဖေကိုဂရီပေးလိမ့်မတဲ့စကားလေးပြောချဖေလို့သူရကန်းယုံထွက်သွားရောအဖေလို့သူရကန်းယုံထွက်သွားတော့သမီးလေးကသူ့ကိစ္စသူ့တာဝန်နေဆောင်ရွက်ဘုရားကိုတော်မြတ်ကလည်းဒီကလေးမှလေးရက်ကန်းယုံဖြတ်သွားမဲ့လမ်းကဆီးပြီးတော့အာလဝီတီအနီးကျွတ်တို့သစ်ပင်ကြီးတပင်အောင်တရားပွဲကြီးကျင်းပတော့ကိုဗျဒီလိုတရားပွဲကြီးကျင်းပတော့တရားနာပိသတ်တွေပဲလိုပဲစုံလင်ပေးမယ်လို့ကလေးမလေးမဲ့ဒုက္ခရောက်မလာသေးတော့ဘုရားကိုယ်တော်မြတ်ကတရားမဟောသေးပါဟောရလားပိသတ်ကြီးဘုံတော်၆ပါးသခင်ဘုရားရှင်ဆိုတော့ဒီလေလူတူတယောက်ကညမြတ်စွာဘုရားပိဋကကြီးစုံလင်ပါပြီတရားဟောတော်မူပါဘုရားလို့ဘယ်သူမှမရှောင်ရဲကြပိဋကကြီးဘုရားဆိုတော့ရှောင်ရဲရဲ့ဘုရားဆိုတော့မရှောင်ရဲဘူးကျွတ်တို့ဘုန်းကြီးတွေကြာရှောင်တယ်ဗျာခုတော့ဟုတ်ပါဘူးဟိုအလှူတွေလိုက်ဟောတော့ဟောတော့လည်းမဟောဘူးတဲ့ဟုတ်တယ်ဘုန်းကြီးကြတယ်လေသူတို့ကဘယ်လိုရှောက်တဲ့ထင်တော့ဖင်လက်နဲ့ကုတ်ကုတ်ပြီးကိုတော့တော်တော်လုံးတော့အဲဘုန်းကြီးကဟောတာပြီးအလိုက်ပြီးတော့ကိုတော့အဲမဟောတော့မဟောဘူးတဲ့လူတွေကညာကအေးရေးပြက်ထားတာကိုတော့ဟောတယ်ပဲအလကားငိုက်နေမှာတော်တော်လုံးတော့ရှောက်ကြတယ်ဗျဘုရားဆိုတော့ဒီလိုရှောက်ရဲရလားပြိဿကြီးမလျှောက်ရဲဘုရားမလျှောက်ရဲတော့ဘယ်သူမှလည်းမလျှောက်ကြဘူးငြိမ်ပြီးတော့ဘုရားဘက်နဲ့ကြောင့်တရားမဟောပါလေအကြောင်းတစ်ခုတော့ရှိပြီနဲ့သူရဲ့ပိဋကဆုံးတော့လည်းဘုရားဘက်နဲ့ကြောင့်တရားမဟောပါလေဒီလိုသာသူတို့ဘုရားဟောမယ်တရားသံငန်စားရင်နဲ့ငြိမ်ပြီးတော့ထိုင်နေလိုက်ကြထွက်လာပြုကလေးမလေးကလေးမလေးအဲသမင်းတောင်လေးရွက်လို့ရောက်ပေါတောင်းလေးခလောင်းတင်းလို့အဖေထံရက်ကန်းုံထမင်းဖို့အကွာထွက်ပြီးတော့လာတဲ့အချိန်ခါမှာဖယားတရားဝဲလူလူပိဋကကြီးစီကားချစ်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 နဲ့နေတာသူမြင်လိုက်ဟောမေကြည့်စားနေတဲ့လူတွေမဟုတ်ဘူးဟောဒီလူတွေဘာလုပ်ကြတာပါလိမ့်မတော့
ันเนาะอาจารย์จะคู่ด้วยสิยามเองเฮ้ยตุ๊กขาจะเล่าสิการ์เรบยิ่งกันยิ่งเป็นข้าจูบูลงเกเรต้องเนี่ยจอยๆเล่าตรงอ่ะอาลาวีปีเรื่องตู้เจ้าเดียวเนี่ยเองพยานเดียวหรองอ่ะดีโลสิการ์อ่ะงาจูบูเลยจันเนาะพยานเดียวเวรีมีพี่นี่เลยมั้งล่ะพยากรณ์เนี่ยชื่อเนี่ยนรกีเลยมาพูดย่อยาละจันลาวีพยากรณ์เนี่ยเดียวเราก็เลยงามนายาละจันลาวีพยากรณ์เนี่ยเนี่ยตะขาส่งลูกพยากรณ์เนี่ยเดียวที่กูงาอาชงวาลนาพี่เอาลูกมรณะมีพวกตัดดีมรณะมีพวกตัดดีเยลูกงาหนูเชนเนื้อสิ่งชีอองจูซาลาเกเรอะคู่ดอเอ๊ะเดียวเวจิมยาลาพยาชื่อเนี่ยนะโรยผู้เหมียวไล่เข้ามาวิเตียวเวยิพี่เตียนนาจินไล่ปาวิจะโลเนี่ยตะเพียเปี่ยวไล่จาบริษัทเหี่ยวไล่จาลูรุเบยตจีเนี่ยอตอนิกะตวาดอพยากุรอมยะเยยองจีดอหมู่อูกะตุเป็ดลั่นทุ่งไล่ดอฮ้อฮอดปาวิพยากุรอมยะเตียวเวยิบาล่ะท่านจ้าวิงาเตียนทำไมเพนเนอะลีตุ๊ดโดเลตุ๊ดโดเลเตียเวจีเวนเตียนาลุอเฟท่านฉันเมนบุนอกใจอเฟงาย้ายโดเมอเฟย้ายมาซูลุฉันเมนอะยินปู่เปียนโดเลจุงย้ายเคเรเตียเวจีเนงาเนกะลุเวโดเมเดี๋ยวมาลีไส้นักขุหิဒီနေရာကဒွိစိတ်ကြလို့နာမည်ပေးလိုက်ရတာပေါ့ဗျာစိတ်နှစ်ခုဖြစ်အောင်ပေါင်းကြီးဇာတ်ထုတ်သေးကြီးမှာပေါ့တရားနာပိသဟိုတွတ်တူတရားဖန်ဆင်းတဲ့လင်ကတယောက်သူ့တထေးလင်ကတယောက်ဘယ်ဟာသူ့လင်အရင်မှန်သူစဉ်းစားလို့မရလို့စိတ်နှစ်ခုဖြစ်လို့ဒွိစိတ်ကြလို့နာမည်ပေးထားဆိုပါဟောလင်ကြတော့နည်းနည်းလေးนามเอกละตะลุงหลูนี่ไอ้ลิตาโกยะนอกกะลาลีณะลุงเส้นน่ะอิยะขยาเนี่ยไอ้ลิตาเอ้อน่ะจ้ะแล้วนามเอกสินอ๋อแม่ดาเนี่ยดูบาเยอู้อ๋อมองนูกะอิลิตาเนี่ยดุสิตามันกะไอ้ลิตาโกยะถ้าอย่างดุสิตาโซเรนามเอกลิตะบอจะลุแท้บอกดาบาทีเนี่ยตู่ดุสิตาลุนามเอกเป้ไล่ยะมาบาสิ่งละคู่ขึ้นนี่ตะโกยะတရားဝဲကြီးဝင်ပြီးတော့အရင်တရားနာလို့ထမင်းဖို့နောက်ကြရင်အဖေရိုက်တော်မယ်လိမ္မာတဲ့သာသမီဟဲ့ငါကြီးများနှမများကြိုင်မဲအောင်ပြိဿကြီးတရားနာတာကောင်းတဲ့အလုပ်လားမကောင်းတဲ့အလုပ်လားဟဲ့ကောင်းတဲ့အလုပ်တော်မှမိဘမသိဘဲနဲ့လောက်ရမှကြောင်းရင်မကောင်းတဲ့အလုပ်ဒီကလေးမှလည်းလောက်ပါအတူอยู่ကြဟဲ့ဘယ်သွားသွားမိဘအတိပေးသွားပါစုကနဲ့စုကနဲ့ထွက်သွားပါနဲ့ဒီခကြီးတဲ့မှာတရိထားကြပါ။နော်မိဘအတိပေးသွားကြပါ။တရားဝဲသွားလဲပေးပေါ့။ဝင်လာသမင်းသွားလဲအတိပေးပေါ့။ရုပ်ရှင်သွားလဲအတိပေးပေါ့။ဈေးသွားလဲအတိပေးပေါ့။ငါပြောရအောင်စမ်းပြီးလို့ဟောငဇွန်နယ်တဲ့တရားဟောတော့ငါ။ငဇွန်မြို့တောင်ပဲဟဲ့။ညောင်ချင်းဆိုတဲ့ရွာရောက်တော့ဘုန်းကြီးရဲ့စားအိမ်တောက်အိမ်။တက္ကမကြီးသူ့သမီးပြိုလေးရှိတယ်လှန့်လှန့်ပါပါ။နာမည်ကလေးကမိတောင်းကျွတ်တော့ညောင်ချင်းကတရားဟောပြီးတော့ငဇွန်မြို့ဈေးနာမှာတရားလေးညပြောင်းဟောပြောင်းဟောတော့အဲ့ဒီညောင်ချင်းကဒဂါရင်တက္ကမရင်နေဖြစ်လို့တရားနာလိုက်ကြတမိုင်သာသာလောက်ရှိတာကိုတိတ်မဝေးတော့တချို့လက်ချီခြင်းတချို့လက်လှမ်းနေလိုက်ကြအဲ့ဒီခွန်င်းကကလေးမလေးမိတောင်းတော့ပါတယ်တရားနာပြီးတော့ဘုန်းကြီးတို့နှုတ်ဆက်ပြီးပြန်အသွားတရားနာပြိဿကြီးငဇွန်ရွတောင်ဘက်ကမကြီးဝင်အောင်ရောက်တော့မိတောင်သူတို့ရွာသားလေးတွေဝိုင်းပြီးတော့လှဲတင်တဲ့ကိစ္စကျုပ်ပဲသိမတော့တရင်စာတည်းပါလာတရားပွဲအပြန်လှဲတင်ခြင်းတော်ပါသေးရဘုန်းကြီးဦးဇတိလဆိုပြီးဇလုံးမဲကြီးနဲ့ပါမလာတရားပွဲအပြန်နဲ့ဟဲ့အဲ့ဒါကျုပ်မသိဘူးပေါ့မတိဘဲနဲ့နေလာလိုက်တာတရားနာပြိဿနောက်တစ်ခေါက်ကိုကျုံညောင်ချင်းရောက်တော့မိเจ้าရဲ့အမေကခြေရောက်ခွဲ့ငူပါရောဗျာ
าพะยาตะกว่าที่บาคิดตาโหบาคิดอ่ะไม่รู้พะยาอาชีพพะยานมามีดาวบ่ยุคก็ไม่ตีได้แล้วเทบี้เทินดาอยู่ตีมาตีได้แม้โกตะกว่าจี้เอ๋เบลูคิดตาโหต่อบาดิยะจะลောက်เมมี้โหพะยาดิอาชีพพะยาตะบี้โหลอยู่ว่ากันนี่ละซุนမျိုးเตียเปี้ยงฮ้อโหตะบี้โหลตะมี้เนี่ยเตียนาไล่เกพะยาဟုတ်တယ်လေအဲ့ဒါကြောင့်နှုတ်ဆက်ပြန်တယ်အဲ့ဒါဘာပြုလို့အရှင်ဘုရားတရားဘွဲကအပြာငဇုံမြို့တောင်ဘက်မကြီးပင်ကြီးအောင်ရောက်တော့ဘုရားတပည့်တော်သမီးလေးကျုပ်ကမွေကိုက်ပြီထင်တော့သိပါပြီဘယ်နဲ့ကိုရန်ထင်နေရတကယ်ပြောစမ်းမအောင်ဒကမကြီးဘုရားတပည့်တော်တို့ရွာသားလေးတွေပါပဲဘုရားလူအုပ်ကြီးတဲကနေပြီးတော့မိမသားတွေကြီးဆိုတော့ယောက်ျားလေးငါ6ယောက်တပည့်တော်သမီးကိုဝိုင်းဆွဲပြီးတော့လှဲတင်သွားကြတာဗျာသူတော်လေဗျာခုတော့သမီးတော့အိမ်ပြန်ရောက်ပါပြီဗျာသမီးအကြောင်းပြုလို့ရက်ထင်ရွားနဲ့ရွှေရည်မျိုးတွေကွဲလို့တရားနဲ့တရားမကူရမသွားရင်အောင်တုတ်သေးဓာရီနဲ့တချို့လဲရိုက်ကနှစ်ကြလို့ယုံရောက်ဂတ်ရောက်တချို့လဲဆေးယုံကမဆင်းသေးဘူးဗျာမှားလားပါဗျာတဲ့ရှင်မရအရင်ကြွလာတော့ငါတို့တရားပွဲကြီးကျင်းပလို့အခုတရားဝဲကျင်းပဖို့ဆိုတာဝဲလို့တရားနဲ့တရားလက်ဖက်ရည်ကတ်ချင်းလို့ဆုံးကတ်ချင်းလို့ပြင်တာတောင်မှအရှင်ဗျာအသွာခက်အလာခက်မျက်နှာပြခက်မို့အရင်လုံးကတရားဝဲကြီးကျင်းပပေမဲ့လို့ခုမကျင်းပနိုင်လို့အရှင်ဖရာကြွလာတော့တေးတပည့်တော်မှအဟောင်းနဲ့အသစ်ပြအမဲကျောက်ပါငိုရတော့မလွန်လို့သက္ကမကြီးတရားတွေလည်းနာထားသားနဲ့အသက်တရားမနည်းရအမှုတရားတွေ့ရဆိုတဲ့လောကကြီးဒီကမာကြီးတရားနဲ့ဖြေမပေါ့မနှဲဖြောင်းပြอยู่ရတယ်ဟဲ့ဒါကြောင့်ငါညီမနှမမြဘယ်လုံးသွားသွားမိဘသိပါစေကောင်းမူလားပြိဿကြီးဟုတ်ပါပါဗျာအဲကလေးတွေတောင်တော့ကောင်းကုန်ဒါကြောင့်ကျုပ်တရားဘွယ်ကလေးတွေရှေ့ပို့တာပေါ့ဗျာဘာကြားတဲ့ဦးဇတိလာမင်းတို့နဲ့တော်တာဟင်းသူတို့ကဘတ်ကြီးဘေးကတ်ဒီဟောခင်ဗျားတို့လည်းဒီကလေးတွေရှေ့ပို့တော့ကျုပ်ကလည်းသုံးမှဒီကလေးတွေလိမ့်မှခင်ဗျားတို့လည်းဝမ်းမြောက်ကြရမှာပေါ့ဗျာမှန်လားပြိဿကြီးမှန်ပါဗျာ gain ကြည့်မဒုက္ခလေးမကောင်းတဲ့အလုပ်တောင်မဟုတ်ဘူးဟေ့တရားနာတဲ့အလုပ်အဖေမသိလို့ရှိရင်ဖြင့်အဖေမသိပဲတရားနာကခမင်းဖို့နောက်ကြရင်ငါရိုက်တော့မှာပဲနော်ကလေးမလေးစဉ်းစားနေမလားပြိဿသူစိတ်ကလေးတစ်ခုလားနှစ်ခုလားဖြစ်နေနှစ်ခုဟဲ့တစ်ခွဖြစ်နေတာပေါ့ကဲကြည့်တော့ကောင်းပြီအလေအဖေရိုက်တာခံရတော့မှာပဲရက်ချင်းရိုက်ပါစေတော့တရားဝဲကြီးကြုံရိုက်ခဲလွန်လို့ဒုက္ခကြီးတရားနာပြီးတော့မှအဖေထန်ထမင်းဖို့သွားပြီတော့လို့စေရနာလေးကတရားပွဲပဲတွန်းလှော့ပို့လိုက်တော့ရုပ်ကြီးကနန်းခိုင်းညာသွားရရှာတော့ဘောပရိသတ်ကြီးအစွန်ရောက်တော့ဘုရားကိုယ်တော်မြတ်ကြီးကရွှေမယိုးစီအဆင်းရှိတဲ့လေပင်တော်ကမော့ရှိလိုက်ကလေးမလေးလှမ်းကြည့်ကြည့်တော့ကလေးမလေးကဟောဟောဘုရားကိုယ်တော်မြတ်ကြီးကငါကြည့်တော်မူတယ်ဘုရားကိုယ်တော်မြတ်ကြီးကငါကြည့်တော်မူတယ်တဏ္ဍာဒုက္ခမြည်ကိုဘုရားကိုယ်တော်မြတ်ကြီးကသူ့ရှိအရောက်လာစေခြင်းတည်းနဲ့တူတယ်။ကဲကြည်ကြစမ်းဟဲ့ငါတော်ဘာများအတူอยู่သွားရ။ဘုရားနဲ့ဆုံထားတော့တရားကထုံပြီးသားကိုဟဲ့ကြည်နော်။အိုးဘုရားကိုယ်တော်မြတ်ဘိုက်ခဲမြန်သူကဝင်ကြည့်ကလို့ကြီးဗျာ။ငါလာစေခြင်းနဲ့တူတယ်ပရိသတ်ထဲခွဲပြီးတော့ကလေးမလေးဝင်သွားဝင်သွားတော့ဘုရားကိုယ်တော်မြတ်ကြီးကမွေးလိုက်ကုတောအာဂိသတိကုမာရီကေလို့ဘုရားကမွေးလိုက်ကုမာရီကေခြေသမီးကုတောဖယ်ရမအာဂိသတိလာခဲ့လေသနီးခြေသမီးသင်ပဲကလာတယ်ပေါ့ညာရှင်းရှင်းကဒီတော့ကလေးမလေးကဘာလျှောက်ငါသာနာမိပါနဲ့တပည့်တော်မှဘယ်ကလာမှမသိပါဘုရားကဲဘ
พยาก็เผยกันลาตะเลมีดอกะเลมาลีกะเผยกันลามาไม่ติบูช่องไล่ดอปะยิตะกะเม็ดตองมะขับกูวันจีจาโยโยจีเดจองมะเทนเนเม็ดเนดองกะบีเม็ดซ้องโทจีจีซาคับปาวิอะไม่มาลีเปโลกองวาลีมาไม่ติบูบงละ6บาทะคินพยาศิญกูปะยิตะจีเดมะเลมะขะเนတကယ်ဆိုကိုအိမ်နေတဲ့လူပဲခြေနှလုံးအိမ်တိုင်းတော့မဟုတ်တန်ရလူသားမှန်ကအိမ်နေကြတော့တကယ်ဆိုရင်ဘယ်ကလာတယ်လဲမေးရင်အိမ်ကလာတယ်ပြောလိုက်ရောဘောအခုတော့ကိုလာတယ်လမ်းမသိရအောင်ဒီကောင်မကလမ်းဘာထောင်းလာလို့ပါလိမ့်မတော့ခါရှိကတလုံးပြောင်းသုံးညဘာထောင်းလာလို့ပါလိမ့်မတော့ကဲရတာနော်သူတို့ပဲလို့ပဲကဲ့ရည်ပြမယ်လို့ဘုရားကိုယ်တော်မြတ်ကသာဓုသာဓုကုမရိကေသာဓုတရားဝိသေစီတော်မယံပုစိတာပြညောဝါပထမံဓာတိဟိသာဓုကသာဓုဗျာခြေသမီးတော်ပြီစွာတော်ပြီစွာငါဖယားမေးတော်မူတဲ့အတိုင်းသင်ဖြေနိုင်ပြီစွာဖယားသာဓုခေါ်တဲ့ဟိုပရိသတ်ကကဲ့ကြီးတော်ပါသေးရဲ့ကတုတ်ပရိသတ်ကလည်းဖယားနဲ့အတူတူသာဓုခေါ်ပြီးပြီပေါ့နောက်ဖယားကိုယ်တော်များကထမ့်မေးကုထံကမိတ်တတိကုမာရီကေထမ့်မေးလိုက်ကုမာရီကေခြေသမီးကထဘယရသူကမိတ်တတိသင်သွားမလဲသင်ပဲသွားမှလဲပေါ့ဗျာဒီလိုမေးလိုက်တော့ကလေးမလေးကနာသာနာမိဗန္ဒီတပီတော်မဘယ်သွားရမလဲမသိပါဘုရားဟောလောက်ပြန်ပြီတဲ့ဖက်နေပါလားဒီဟာမလေးမျက်စပ်ပြပေါ်ဗျာမင်းငော့ပေါ်ဗျာကြိမ်ရတာပေါ်ဗျာလှုပ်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 နဲ့တကယ်ဆိုကို့ရက်ဖောက်တောင်းပါသားရက်ခါရုံသွားမယ်ပြောလိုက်ပေါ့ရက်ခါရုံသွားမယ်ပြောလိုက်ပေါ့ကို့သွားမယ်လမ်းတောင်မသိရအောင်ဒီကောင်မကဘာစိတ်မွန်နေလို့ပါလိမ့်မတော့ကဲကြတာမျိုးသူတို့ပဲလူပင်ကဲပြီမဲ့လို့ဘုရားကိုယ်တော်မြတ်ကသာဓုသာဓုကုမာရီကေသာဓုတရားဝိသေစီတော်မယံပုစိတာပြညောဝါဒုတိယံဓာတိဟိသာဓုကဘုရားကိုယ်တော်မြတ်ဒုတိယအကျင့်သာဓုအမှုမခေါ်တော်မူပါတယ်ဗျာငါမေးတဲ့အတိုင်းဖြေနိုင်ပြီသွားတယ်ဗျာဘုရားကဒီထဲတရားနာပရိသတ်ကြီးဘုရားကိုယ်တော်မြတ်ကြီးကနောက်တစ်ခါတတရားပြသနာဆက်မေးနသနတိကုမာရီကေခြေသမီးသိလည်းမသိဘူးလားလို့မေးပြီယုမေးတော့ကလေးမလေးကဇာနာမိကွန်ဒီတပည့်တော်မတခုတော့သိပါရဲ့ခရာဟာလောက်ပြန်ပြီအဲတဲ့ခဏနေချင်းကလေးမပါလားဝိုင်းကဲ့ကြဘယ်တော့လာတယ်လဲမေးတော့မသိဘူးတဲ့ဘယ်တော့မှလည်းမေးတော့လည်းမသိဘူးတဲ့အခုမသိဘူးလားမေးတော့တခုတော့သိကြတဲ့တန်းသူသိတဲ့တခုကအရှိကြီးတွေးတာပြရှေကြီးလှမ်းတွေးတာယူသူတို့ချင်းတော့သိကြတာပေါ့တန်းသူပြီးတဲ့တခုကကဲကြီးကြတဲ့မျိုးသူတို့ပဲလို့ပင်ကဲကြီးပဲမဲ့လို့ဘုရားကိုယ်တော်မြတ်ကသာဓုသာဓုကုမာရီကေသာဓုတရားဝိသေစီတော်မယံပုစိတာပြညောဝါတတိယံဓာတိဟိသာဓုကဘုရားသာဓုခေါ်တာဘယ်နှကြိမ်ရှိ3ကြိမ်ပါဗျာ3ကြိမ်ယူဟောဘုရားရှိကပရိသတ်ကြီးကဲ့ရည်တာဘယ်နှကြိမ်ရှိ3ကြိမ်ပါဗျာမချစ်တော့ပရိသတ်ကြီးကကဲ့ရည်သလားသာဓုခေါ်သလားအဲသာဓုခေါ်တာချစ်တော့ပရိသတ်3ကြိမ်ရှိနောက်ဘုရားကဆက်မေးတယ်ဇာနာတိကုမာရီကေဟဲ့ခြေသမီး
ไอ้นี่ตะคูก็ตีนตะแกตีตะล่ะโหลไม่ได้จังดีดอกะเล่มาเล่กานะสานามิบันดิตะบิดอมาตะแกร้อไม่ตีบาพะยาฮ้อลุบยามิตะแกตะกะเล่มาเล่โกบุญโน6บาทะคินพะยาศีปริตัจีอเลกองมามะเล่มะซามะเล่มะคั่นเนเบลูลุบเลยบาเล่มะโดกะยิจาตะบ่อเปียจิตะคูတော့ตีเด้สู่พี่တော့อะคูไอ้นี่ตะคูตะเกยตีตะละมีတော့ตะเกยไม่ตีวู้เด้เบยไม่มาลงตู้อ่ะไม่เยบยาหม่อนี่มาป้อกะยิจาตะบ่อเปียอย่าต้องนี่แท้เปียซาเด้บ่าวจุ๊กว่าอยู่ชาชี้นี่อ่ะกะกิโลนี่มาลุจุ๊กว่าแท้เปียว่าดาบ่มั่นพี่တော့จิเลยเตียนาภิกษุตู่รู้เบลูเวกะยิเบมะลุพะยากูรอมยักกะนอกพะยาก็เสร็จเมเด้ဇာနာတိကုမာရိကေဟဲ့ခြေသမီးအဲ့ဒီတခုကသင်တကယ်ပြီသလားလို့မေးလိုက်ပြန်သည်ဒီတော်ကလေးမလေးကနာဇာနာမိဗန္ဒီတပည့်တော်မတကယ်တော့မသိပါဖယားဟောလုံးပြန်ပြီတဲ့ခက်တဲ့ကလေးမလေးကိုဘုန်းတော်၆ပါးသခင်ဘုရားရှင်ပရိသတ်ကြီးအလဲကောင်းပါမလေးမစားမလေးမခန့်နဲ့ဘယ်လိုလုပ်နေပါလိမ့်မတော်ကြိကြတော့ပေါ့ဗျာကြိတခုတော့သိတယ်ဆိုပြီးတော့အခုအဲ့ဒီတခုတကယ်သိသလားမေးတော့တကယ်မသိဘူးတဲ့ဘယ်သိမလို့သူကမရေမရာမို့နေမှာပေါ့ကြိကြတော့ပေါ့ဗျာအရသုံးနေထဲပြောဇာတဲ့ဘာပေါင်းကျုပ်ကရုပ်ရှာရှင်းနေရကဲကြီးလို့နေမှာလို့ကျုပ်ကထဲပြောရတာပေါ့မှန်ပြီးတော့ကြိလေတရားနာပြိဿသူတို့ပဲလုံးဝကဲ့ရည်ပဲမဲ့လို့ဘုရားကိုတော်မြတ်ကသာရုသာရုကုမာရီကေသာရုတရားဝိသေသိတော်မယံပုသိတာပြညောဝါဇတုထောသာတိသာရုကဘုရားသာရုခေါ်တာဘယ်နှကြိမ်ရှိလေးကြိမ်ရှိသွားဘုရားရှိကဘိသတ်ကြီးကကဲ့ရတာဘယ်နှချိန်ရှိ၄ချိန်ပါဗျာကျွတ်တော့ဘိသတ်ကြီးကသာဓုခေါ်တာဘယ်နှချိန်ရှိ၄ချိန်ပါဗျာရှင်သမီးဘယ်ကလာတယ်လဲမေးတော့ဘယ်ကလာမှမသိပါဗျာတခုရှင်သမီးဘယ်သွားမှလဲမေးတော့ဘယ်သွားရမှမသိပါဗျာနှစ်ခုဟဲ့ရှင်သမီးတကယ်မသိဘူးလားမေးတော့တခုတော့သိပါတယ်ဗျာဟုတ်ဟဲ့ချစ်သမီးအဲ့ဒီတခုတကယ်သိသလားဆိုတော့တကယ်တိတိကျကျတော့မသိပါဗျာပြဿနာ၄ချက်ဘုရားကိုယ်တော်မြတ်ကတော့သိတော်မူလို့သာဓု၄ချိန်ခေါ်တော်မူခဲ့ပြီလေဘုရားရှိကဘိရိတ်တကြီးကသဘောမပေါက်ကြတော့ရန်ကဲ့ကြီးကြအဲ့ဒါလို့ကဲ့ကြီးတဲ့အတန်လေးဘုရားကိုယ်တော်မြတ်ငြိမ်အောင်ပြုတော်မူ၍တရားနာပရိသတ်အခုငါဘုရားတာဓုခွန်တော်လဲကလင်းမာလေးပြဿနာအဖြစ်မှန်ကိုသူတို့သဘောမပေါက်ကြသေးပါလားအဲ့ဒါအလုံးလူတွေသိကြစေခြင်းကဘုရားကိုတော်မြတ်ကမေးပြီပရိသတ်ကြီးဟဲ့ချစ်သမီးသင်ဘယ်ကလာတယ်လို့မေးတော့ဘယ်ကလာမှမသိဘူးဆိုတော့ဘယ်နဲ့ဟာတော့ဒီတော့မှကလေးမလေးကမှန်လားဗျာတဲ့ဘုရားကြီးတော်မှအိမ်မနေတဲ့လူသားဖြစ်ခြင်းကြောင့်အိမ်ကလာတယ်ဆိုတာတော့ဘုရားကိုယ်တော်မြတ်ကြီးနဲ့တကွာဒီပရိသတ်ကြီးသိလောက်ကြပါတယ်ဘုရားဒီအိမ်ကလာတယ်ဆိုတာတော့လွယ်လွယ်လေးမမင်းတော့ဘူးဟဲ့ခြေသမီးပင်ဒီလူဘဝကိုဘယ်ဘဝကကူလာတာလဲလို့မေးတာမှတ်လို့ဘုရားတပည့်တော်မှာဘယ်ဘဝကလာမှမသိလို့ဘယ်ကလာမှမသိဘူးလို့ဖြေခြင်းပါဘုရားရှောင်းလိုက်ပါရောပြုဘုရားရှိတော်ဘုရားသက်ကြီးလှုပ်လာမဲဒီကောင်မင်းကဒီလိုထို့တော့လေအတော်သားညာနာဗျာချိန်မွန်ကဲ့ကြီးအတော်တော်နဲ့ကောင်ပါလေဟုတ်သားပဲအမေသူတင်မကဘူးတို့လည်းဘယ်ကလာမှန်းသိဘူးနော်ဟဲ့တော့ဒါဟဲ့ကလေးမလေးချိန်မောင်ည
เซมงกะยูมญาเนเนาะไนนามตานะโลกะระหอดินะคูอะลอมญาเนเญตะโชเมมุลาเญมันดะตองตะเนียกะนี่บิอะลุเวมงคลาเวเชมงญะเกยีจะปะสามะชีเดหลูจะรออะสิเวลาระตองอะเยเซ็งโยโอกามะซวยละระตุปิสิหมอกูตุปิสิหมอกรอโกอปูละบาไทအချောက်ကထိုင်ကဲ့ဒီရငှားတဲ့လူချင်းကလည်းမန္တပေါက်ကြရဖြစ်တယ်ဟိုကောင်မကတူဦးသွားလို့တော့နမုငါရမှာဦးကြားကိုပေါက်ချင်းရတဲ့လူကကဲ့ရတာတော့ပတ်ဆက်ရှိတဲ့လူကြအိုးသူတို့ကတော့ဘာဝိဝိကြည့်လာနေတာပဲရှောင်းမိုးလေးနဲ့ဘာရနှပီချက်ကလိန်စီညှန်းစင်ချိန်မွန်ညမှန်တော့ချိန်မွန်ကဲ့အလွန်များနဲ့ဒီလောကဗျတချို့များမြုံနာတရားနာပြိဿသူများအပြစ်ပြောမဲ့ကြံဖုံးနဲ့အပိတ်နဲ့အရာแท้မိမ့်မလေးလေလက်ကုတ်ချီကုန်းနဲ့အမှန်ကြီးမို့ပြတာတော့ဘယ်သူမှရှောင်ပြောနဲ့အဖုံးနဲ့အပိတ်နဲ့နောက်တရင်ကူသွားလဲညီမို့ပြတာတော့ဘယ်သူမှရှောင်မပြောနဲ့နောက်တရင်ကူလဲညီမို့ပြတာတော့ဘယ်သူမှရှောင်မပြောနဲ့ဘယ်သူမှမပြောနဲ့လဲပြောရတရွာလုံးတရလုံးဘယ်သူမှမပြောဘူးသူကြီးကုန်ရှောင်ပြောမြန်နဲ့တော့အခုကြည့်တရားနာပြိတ္တချင်းမွန်ကဲ့လောကရအမေတဲတော်တဲ့ကောင်းပါလေးဟဲ့ဘယ်ဘဝကလာမှမသိဘူးလို့ပြောတာတဲ့ကြတနာတစ်ချက်ပြိတ္တအလုံးတိသွားပြီနောက်ဘုရားကပြန်မေးခြေသမီးသင်ပဲသွားမှလဲလို့မေးတော့ဘယ်သွားရမှမသိဘူးဆိုတာဘယ်နဲ့ဟာတော့မလာပါဗျာတဲ့တပည့်တော်မရက်ဖောက်တောင်းလေးပါတာကိုကြည်ချင်းအဖြစ်ရက်ကန်းရုံသွားမယ်ဆိုတာဖယားကိုယ်တော်မြတ်ကြီးနဲ့ဘေးသက်ကြီးပြိလောက်ကြပါဘူးဗျာဒီလိုရက်ဖောက်တောင်းပါလို့ရက်ကန်းရုံသွားတဲ့ကိစ္စလွယ်လွယ်ကလေးတော့ဖြင့်မမေးလောက်ဘူးရှင်သမီးနင်းဒီလူဘဝကသေရင်ဘယ်ဘဝကူးမှလဲလို့မေးတာမှတ်လို့ဘယ်ဘဝသွားရမှမသိလို့ဘယ်သွားရမှမသိဘူးလို့ဖြေခြင်းပါဗျာမလေးတော်လိုက်တဲ့ကလေးမလေးတို့ကခုနေငါရမ်းကဲ့ရနေကြကိုတာထုတော်တာထုတာထုဘာကြီးတွေဘာကြီးတွေတာထုခေါ်ကြဟုတ်တယ်သူလည်းဒီဘဝကသေရင်ဘယ်သွားရမှမသိဘူးဝိုင်းချင်းမညာညာရောအကုန်လုံးပြေးတတ်ကြီးဖယားရှိပုတ်တင်ကြုံဖြစ်ကုန်ကောင်းကစားဆန့်ရိတ်နောက်ဖယားကိုယ်တော်များကဆက်မေးခြေသမီးတင်းတဲ့မသိဘူးလားလို့မေးတော့တခုတော့သိတယ်ဆိုတာဘယ်နဲ့ဟာလို့မှန်ပါဗျာတဲ့ဖယားတပည့်တော်မှာလွန်ခဲ့တဲ့၃နှစ်ကျော်လောက်တုန်းကဖယားကိုယ်တော်များကြီးအလဝီပြည်တွင်သူချွဲတယောက်ရဲ့အိမ်မှာသွန်ဖုံပေးရင်နဲ့ဟုတ်ကြတော့မူတဲ့မရဏနှုတ်တတိကမ္မထံတရာမရဏမေဘဝိတ္တိဆိုတာနာရပါသဖြင့်မှန်လားပါဗျာတနေ့တော့ငါသေးရမှာပဲလို့အဲ့ဒီသေးရမှာတိလို့သေးရမှာတစ်ခုကိုတိလို့တစ်ခုတော့တိတယ်လို့ဖြေခြင်းပါဗျာရှောက်လိုက်ဟောတော်မလေးသူတစ်ခုတည်တယ်ဆိုတာဒိုးတွေးတာကြီးကဟုတ်မှာဟုတ်ပဲကူခုမပေါ်လာမဲတို့ပြောတာဟုတ်ဘူးဟဲ့တစ်ခုတည်တယ်ဆိုတာသင်ရမှတည်တဲ့ဩဟုတ်ပါလားတနေ့ကျတော့ဒိုးလည်းသင်ရမှာပါလားတဲတော့တဲ့ကလေးမလေးနဲ့ဝိုင်းချင်းမညာသုံးခုပြီးသွားပြီလို့ဘုရားကိုယ်တော်များကပြန်မေးခြေသမီးအဲ့ဒီတခုတခဲသိသလားလို့မေးတော့တခဲတော့မသိဘူးဆိုတဲ့နောက်ဆုံးလေးခုမြောက်ပြဿနာကဘယ်နဲ့ဟာတော့မှန်လားပါဗျာတဲ့သင်ရမှာတခုကိုတပြီတော့မှသိပြီမယ်လို့ဘယ်နေ့ဘယ်ရက်ဘယ်လဘယ်ချိန်ဘယ်နေ့မှသိမယ်လို့တခဲတိတိကျကျမသိလို့တပြီတော့မှတကယ်တော့မသိဘူးလို့ဖြေခြင်းပါခရားကြည်တရားနာပြုသာအဲ့ဘယ်လိုလဲဖြေလိုက်ရောတယောက်နဲ့တယောက်ပေါ့
หอกเด้อเนาะแม่โทรแล้วไปนี่อะเต็มมาไม่ติดหูหอกเด้อลีอแม่บ่รู้ซ้าเลยไม่ติดหูเทินน่ะมะเนี่ยตรงมาซ้องตะเด้อหายปริยุตแท้กูก็ดิกูชอบပြောจ้ะรจ้วยสีจ้วยสีนะบ่ยาษาเน่บ่าวเนาะน่ะจุ๊บกว่าจุ๊บมาย่านပြောจ้ะธรรมบาระบ่บาระเจ้ามาติติจ้าๆแท้ပြောจ้ะโลกหลูนี่น้าแลอมันอะไรล่ะจิลุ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 เนี่ยเชิงมั้งจ้ะทีนี้ปฏิญญา4ชั้นกูตะเกรันเตียนาปฏิญญาน้าแลเอาตัดถุชะพี่ไอ้ปาเอาแท้ไปจ้ะสู่တော့จุบပြောมั้ยบ่เบิกลาตะแลไม่တော့ไม่ติดรู้สู่ดาบาเดะตรงปฏิญญาจิเอาซะโดเลยอ่ะกะลีลีလူကြီးတွေတော့ပါတယ်ဘုံလုံးပြည့်ထားတယ်မအောင်မိပါနဲ့ရှင်းရပါဗျသဘောမောက်ပြီးသားမြုံမနေပါနဲ့ဒီနေရာမမြုံအောင်ပါဒီပြည့်နေရာတော့ခင်ဗျားတို့သဘောနဲ့ခင်ဗျားတို့ပေါ့ဟုတ်လားဗျဒီနေရာမြုံအောင်ပါသိပြီးသားတော့ဖြေဖို့ဗျတချို့ကတရားသာဆွဲရမှကြတော့ရှက်ဟောတဲ့ကလေးတွေဆိုတော့တောင်ကြကြဖျားကြကြဘာဖြစ်တော့တို့ကဖြေတော့ဖြေကြမှာရဲ့တဲ့လူကြီးဆိုတော့တယောက်ချင်းချွန်မှသွားရှက်စရာကြီးကဲတရားသာထွက်ရမှကြတော့ရှက်တရားထဲခုနမောင်းတင်ရမှကြတော့ရှက်ပေါင်ကြဟဲ့ငါလိုကောင်းမှသာသိရှိခီးကြည့်သာဒါမျိုးကြတော့တချို့ဘုန်းကြီးကျောင်းကကြားအောင်ဟောရမာရတော့တေချာဒါကြောင့်တရားနာပြိဿကြီးဘယ်ကလာသလဲမေးတော့ဘယ်ကလာမှမသိဘူးဆိုတာဘယ်ဘဝကလာမှမသိပါဗျာဘယ်သွားမှလဲမေးတော့ဘယ်သွားရမှမသိဘူးဆိုတာဘယ်ဘဝသွားရမှမသိပါဗျာမသိဘူးလားမေးတော့တခုတော့သိတယ်ဆိုတာဘာလဲမေးသိရမှတခုတော့သိပါတယ်ခင်ဗျာတကယ်သိသလားမေးတော့တကယ်မသိဘူးဆိုတာဘယ်နှစ်ဘယ်ရက်ဘယ်အချိန်မှသိမယ်လို့မသိတာပါခင်ဗျာဟဲ့မင်းပါဗျာအတန်ထွက်အောင်တော့ဖြေကြအောင်ဘယ်ကလာသလဲမေးတော့ကလင်းမလေးဘယ်ကလာမှမသိဘူးဆိုတာဘာတုံးကလေးကဘယ်ဘဝကလာမှမသိဘူးဟုတ်သွားပြီဘယ်သွားမှလဲမေးတော့ဘယ်သွားရမှမသိဘူးဆိုတာဘာပါလိမ့်ဟုတ်ပြီဘယ်တကယ်မသိဘူးလားမေးတော့တခုတော့သိတယ်ဆိုတာဘာပါလိမ့်အဲအကြသွားပြီအဲ့ဒီတခုကတကယ်သိသလားမေးတော့တကယ်တော့မသိပါဘုရားဆိုတာဘာပါလိမ့်အဲအကြသွားပြီကြာအဲ့နဲ့ရှိတဲ့ထင်အတူကောက်မှတ်သွားဘူးဘယ်ကလာတယ်လဲသိဘူးဘယ်ကောက်မှလဲသိဘူးမဟုတ်ရှင်းရှင်းရတော့ဒါပဲမသိဘူးလားသိတယ်သိတယ်လားမသိဘူးဘယ်ရှိမှာပြေးတာကိုယ့်ကိုယ်ကံရဖြစ်တာလဲမပြောနဲ့တရားနာပြေးတာအတူကောက်ပြောလိုက်ရင်လေဘယ်ကလာတယ်လဲသိဘူးဘယ်တော့မှလဲသိဘူးမသိဘူးလားသိတယ်သိတယ်လားသိဘူးမှားသွားပေါ့ဗျာပြဿနာလေးချက်တူတူလေးမှတ်ရှိရင်ဒါဒီတရားသဘောနဲ့ပြောတာနော်တော့ကြာအရထဲရောက်မှဒီတရားနာပြီးတော့ညိပဲသွားမလဲဈေးသွားမပြင်းဈေးသွားမပြောသိဘူးမလုံးနဲ့ရာဖြစ်ရင်ရုပ်တာဝန်ကြီးညိပဲလာတယ်လဲမင်းလို့ရှိရင်သိဘူးမလုံးပါနဲ့ဈေးကဖြင့်ဈေးကလာတယ်ပေါ့ဒါတရားသဘောနဲ့ပတ်သက်အတူကောင်ပြောနေတာကဲတရားနာပြေသာကြီးပြဿနာလေးချက်ဖယားကိုတော်မြတ်ကြီးတယ်မကပြိဿရောနားရှင်းသွားပါလားရှင်းပါပါဘုရားနားရှင်းပြီတဲ့နော်ဖယားကိုတော်မြတ်ဟောကြားတော်မူပါပြီဒေသနာချုပ်အာဒီဘုတော်အယံလောကတနုကိထဝိပါသတိတကုနောဇာလမုတ်တော်ဝအပောတခါယခစ္စတိလို့ဖယားဒီတိုင်းဟောပါအာန္ဒီဘုတော်အယံလောကဟောဒီလောကကြီးတစ်ခုလုံးအမိုက်တိုက်ကြီးပါလားအကမတိတွေပါလားတဲ့ဘုရားကိုယ်တော်မြတ်ကဒီပရိသတ်ကြီးဘာမှမသိကြဘာမှနားမလည်ကြသူတို့အကမတိဖြစ်ကြပေမဲ့လို့ငါသမီးလေးဒုက္ခကတော့ဖြင့်သူတယောက်သာလျင်ပြီပဲမြင်ပေစွာဘုရားကိုယ်တော်မြတ်ကဥပမာအားဖြင့်မောင်ဆိုးရဲ့ပိုက်ကွန်တွဲမိတဲ့တန်ကဲ့တတဝါတို့သည်တရားလို့တော့တန်ကဲ့တတဝါနေပြီးတော့မလို့တော့တန်ကဲ့တတဝါကများတယ်လို့ဇာတိအစလူပုံလူဘဝကြီး
แต่ลูกบงลูกบงว่าสุดาตะคู่เรื่องลมเอาไม่วันเนี่ยต้องใจเราเอากงชงจีดอนซาติซามารณะชงมาเนี่ยซาติซาปีดอนลาจารย์ตัดตะวันมันไม่ได้อ๋ออาเป้เป้เก่งเวเร่ปกุกะเน่ปีดอนอาเป้เลวาซากะมียาเลวะมุซุยเป้กวนด้วยงะลุตโตตั้งเนี่ยตัดตะวันเน่ตะโลซาติอัสะดีโลดาอันติปูดาไม่กันเลยจ้ะยิ่งพี่อเป็นไงกันลุดแต่ตัววารีเนลีสวาอเป็นไงดูดามีอาสวาจ้าอยู่ตัววาอันนั้นก็ภาวะจิ้งพันมีอาสวาตีจิ้งตียามามันลุลีสวาลุพยากรมีกันหอยแก่ดูเล็บปลาดาชีเดรกาชาหอยนี่ไงจีบอยู่มาดูข้าลีมาดูข้าลีพยาธิยาหอในเส้นตูเปลี่ยนเลยเนี่ยเส้นก็เลยขัดตัวตัวก็เปลี่ยนชีวันเลยวิบัติหน้ากันพอเลยยาแต่ยาเรื่องสุดหรอกนั่นเลยอายุยุ่งมากกว่าเจ้าดอกขมยาลูกเปลี่ยนเลยเนี่ยเส้นเสียจะขัดตัวตัวเลยรถเดือบไปเลยพยากรมยาจิตยาหอบีรอนี่เราหมู่ในอาคายเมื่อตุขากันเลยยิ่งสุปามามาเตะเลยทายปีรอเอวมากาเต็งคาราติยาดูเอชูไลท่าตบาวะติสตาบอติกะเลสไส้มีลาร่อกัลยาณปุถุเซนเนปะยิสาอัจจังเนเพียงสุละตอตาบาลักขณะอัสสะอะซงเนอติกะเลสไส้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 ปิรอกะมะจียาเซจียาเซจียาเซยุงนางะเลบอมาลักขณะตบอลักษณะตบอนี่ด้วยเมียรายังตัมมตนะขอเด้เมียแล้วจะช่องชูท่าบ่เอยญาณเนี่ยเสียจะขัดตั้วตั้วนี้ตั้วออกมาอยู่จีเยจีเยอจิมคันละบาวะล่ะผิดแยผิดแยผิดแยละเยเมียอายุนายุนายุนันปีปีปีกูเรียบะยาขอเด้เมียไปช่องนูอยู่ชูท่าเนาะช่องนี่ด้วยกูจีอะโรยิ่งนั่งอภิเษกเมียอติญญางามียอมไล่นายอเวญิมะชิโลไม่ยอมไล่นายเนาะผิดตาด้วยเปี่ยวปี้รเป็ดตาตะคูเรตบาวะโหย่องลาโซเพิงคะเมียไปช่องนูเนี่ยครับๆโลกาจิตะคูโลเป็นไหลซ้นเนขะตองซ้นเนกายงานนาติรเป็นไหลตะเพียงลงชิได้เยเยทั่วดูงานเนโลติบีตะแค่โซบะไหตะยุ่งนันฤกูวะติสสัตตะยุ่งนันงาฉีโลပင်လေးဇုန်းနဲ့ကငန်တလို့တဲ့ဗျာဣဇဒဟာယုံနံအပြက်ကိုမြင်လိုက်တော့ဗဟိတယုံနံပြက်ဒီကိုပါမြင်မြင်တော့လေဒီမောပိဿအာကိုခြင်းစရာလည်းမရှိဒီယုံနံပြုပြင်ရပါပဲဒီယုံနံရဲ့ဗါရဲတွတ်တူလေကြီးသတော်ကြီးကငါတလုံးနဲ့တုံးငယ်ကျဲတုံးသွဲမြုံလိုက်ဘုံတိုက်တုံးဟက်ကဲဆူညာမြုံလို့ကမမချမ်းပူလျာငါတောင်းကြီးဟီအမြဲငဲတစီမဆဲငါချွေတော့အပယ်မိကအပြီးကုန်စင်ဘုံတခွင်တွင်တွင်တွင်လောက်မြဲဟီပြောင်ပြောင်ငဲတိုက်ဟစ်ပါပြီအမိုက်ကဝတ်နွယ်ကာမဝတ်ဗျကိလေသာဝတ်ဗျတောင်းတာရဲ့လုံးရဲ့တွေ့အောင်မလဲအမိုက်ကဝတ်နွယ်အဖြစ်မစင်ငါဒွာရအာယုပြုလိုက်တော့လေဟောခုတရားနာရင်မြတ်စီနာနာလျာကိုအဖြစ်မစဲအတိအသိအာယုံကလေးတွေနဲ့လဲလဲပြီးတော့ကမတဲ့တဲ့ငါကျွေးနေကဲတကယ်မလို့ကူကလာမောက်တော့တယ်နောက်တော့ကဘာဖမလာလဲအခါခုတွေတခုကဝင်ရလေအခုလိုပဲတဲ့ဗျသရဝရကောင်အနည်းနဲ့မအိုးခြင်းမဲနဲ့အိုးမနာခြင်းမဲနဲ့နာမသိခြင်းမဲနဲ့သိပြီးတော့လေဒီမှာပြေးသာကိုယ်ဆွေဒုက္ခတွေနဲ့မအိုရင်မဲနဲ့အိုမနာရင်မဲနဲ့မနာရင်မဲနဲ့နာမသိရင်မဲနဲ့သိပြီးတော့ကိုယ်ဆွေဒုက္ခတွေနဲ့အခါခုတွေတစ်ခုကဝင်ကြပါလေသင်္ခတတိယုံနာရဲ့လို့ဆံရတယ်ခင်ဗျာပြုမြင်ရပါပြီဒီယုံနာရဲ့အာအထုရပါပြီဒီယုံနာရဲ့ဒီယုံနာငောဟောင်းကြောင့်မတင်စီနိုင်လို့ဒီမိတွေပါတယ်ခင်မာမဟာငြိမ့်ကြမယ်လို့ဒါကြောင့်လေဒီဆရာတော်ဘုရားကြီးက
เอ้ยมีรวยเมียแล้วเจ้าพญาจีโลเทนดอกพญาญาไปได้ชาวลงเนี่ยเออครับครับโอเดี๋ยวแม่กูซวบิยุบหาละเว้ยกูติละก็ลงแก่บาบิยาเบลโลจี้จี้อจี้มคันยุคนาอะปิดวินเมียนๆเนาะอารีนวะขอเด้ญาไปได้ชาวลงเนี่ยဒီစင်မနေဖြင့်ဒီဒုက္ခတွေဖြစ်တော့မှာပဲလို့ပြည်ရင်တိုက်ကြည့်ရနေတဲ့လူသည်ငရင်ကလှုပ်တော့တိုက်ကြည့်ပြုတ်ပြီးတော့မယ်လို့ပြည်ရင်မနေခြင်းတလို့ဒီယုံနာမောညီငွေတဲ့နိဗ္ဗိဏခေါ်တဲ့ညာဘယ်ချောင်းတော့ညလွတ်ချင်းတော့ဘယ်ကပါလိခန္ဓာဝင်ကလွတ်ချင်းတော့မုံစိတူကမြတာခေါ်တဲ့ညာဘယ်ချောင်းတော့အပြင်းမြန်ကြည့်ပฏิသင်္ခာညာတို့ဖြင့်တက်လာပြီးခါပฏิသင်္ခာညာထဲလိုက်တော့ဘယ်နှချောင်းတော့ရှင်းချောင်းပါဗျာချိုးထားတော့ညာစဉ်ဆယ်ချက်ရှင်းချောင်းရှိသွားပြီနည်းနည်းလေးတူတော့လေသဘောမပေါက်မှကျုပ်စိုးရင်ပါလေဗျာဥပမာလေးနှောက်လိုက်ရင်တော့သဘောပေါက်တော့ကဲကိုင်းလူတယောက်ငားလိုက်တဲ့ပြုတွင်းနဲ့တွင်းနဲ့ကျွင်းနဲ့လမောင်းရဲ့ထီအောင်တအားကျုံ၌မဲစီနဲ့ရှင်နေနဲ့ထီကမတွေ့ပြီဝိရိသရေလဲစီကိုဆုံးမိတာဘေးသားကြီးဘာဆုံးမိလဲစီတော့တော့ပြောင်ပြောင်လဲစီပြောင်ပြောင်ဂုံကိုကဖြစ်သွားပြီလဲစီဆုံးမိဆုံးမိတော့ငားနှိုက်တဲ့လူလေးတွေ့ပါကွာမရအောင်နဲ့ကြီးသဘောကျငရအောင်နဲ့ကြီးဆိုပြီးတအားဆွဲထုတ်အရှိကြီးပါလားဟာတော့ဟာမီးဟီးဟာမွေကြီးဟာလမ်းသွားတဲ့ပြုမွေကရင်သေးတယ်လို့တိရတဲ့လူသားကရေမွေကြီးသူ့လက်ထဲကြာကြာထားခြင်းမလားလွတ်ခြင်းမလားပြိသာလွတ်ခြင်းမလားဘာလို့လွတ်ချင်တယ်မွေကြိုက်တော့ဘာဖြစ်မဲဒါဖြင့်လွတ်ချင်တာအသေးလွတ်ချင်လို့ဆိုတာသဘောပေါက်ကြလားဒါကြောင့်ဒီမွေကြီးလက်ချင်းကလွတ်ချင်တယ်လို့တဲ့ခင်ဗျားတို့ကျွတ်တို့ဘဝခန္ဓာရင်းပြောင်းပြောင်းပြီးတော့ဘယ်ဘဝမှအတီးရနေရတယ်လို့မရှိဒါကြောင့်လဲကျွတ်တို့ဘုရားကိုယ်တော်မြတ်ကြီးဘုရားဖြစ်တော်မူပြီးကာဇကအနေကဇာတိတန်တာရာအစချိတဲ့ဖြင့်ဟဲ့တဏ္ဍလက်သမားနင်းဆောက်တဲ့ခန္ဓာအိမ်ဒီဟာလေကျင့်ဖန်များစွာဆောက်တော်လေဘယ်သောအခါမှခိုင်နေမြဲတယ်မရှိပဲနဲ့မခိုင်မမြဲရင်လည်းပျက်စီးပြီးတော့လာခဲ့တယ်တင်ပို့လွတ်လိုက်တဲ့ဘဝတန်တရာကြီးငါတစ်ခါမှမပြီးတဲ့ဘဝမတွေ့ခဲ့ငါဘဝတိုင်းသိအောင်တတ်တာနေငါခန္ဓာအိမ်နဲ့ကျင့်ဖန်များစွာဆောက်တာနေဒီတခါနဲ့အတ္တငါမခံတော့ဘူးဟဲ့တဏ္ဍလက်သမားခန္ဓာအိမ်နဲ့တင်ဆောက်တာငါမခံတော့ဘူးတင့်ကိုငါဒီတခါတော့ငါကပြန်ပြီးတော့အရဟတမက်နဲ့သတ်မဟဲ့လို့သတ်နိုင်ပြီလို့ဘုရားကိုယ်တော်မြတ်ကျင်းဝါတော်မူခဲ့ပါသည်မယ်လားပြိဿဒါကြောင့်ပြိဿရေဘုရားကိုယ်တော်မြတ်ကြီးကျင်းဝါသည့်အတိုင်းခမည်းတော်လည်းမြင်စေသိစေခြင်းလို့အောမွေကြီးလက်ထဲကလွတ်ချင်တယ်လို့အပင်မလွတ်တဲ့ဟောဒီခန္ဓာဝန်ကလွတ်ချင်တဲ့သဘောကမုံစိတူကမြတာခေါ်တဲ့ညာအသေးလွတ်ချင်တာကိုရမှတ်တော့သေသေးချာချာနောက်မွေကြီးခေါင်းပေါ်ရပြီးတအားဆွင့်ပြည့်တယ်ပြုတ်လွင်ပြည့်ပြီးသုံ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 းနဲ့ပြည့်ပြည့်ပြီးတော့ဒီကောင်းကြီးကတော့လိုက်လာသေးတယ်လားလို့စိတ်မချလို့ပြန်ပြန်ပြီးတော့ကြည်တဲ့သဘောကပฏิသင်္ခာညာဥပမာဥပမေးရလေးခါကြည့်ပေါ်ပြညာကလေးနဲ့မင်းတို့ပြိဿကြီးခန္ဓာပြင်းပဲနဲ့ချက်ရှိပြီလို့ညာစင်ဟုတ်ကဲ့ဟုတ်ကဲ့ပြောပါဟုတ်ချက်ဟာချက်ရှိချက်ရှိချက်ပဲကွာငါဥပမာနဲ့သဘောမပေါက်မှစိုးရင်လို့ထပြောတယ်ရှင်းခုရှိသေးတယ်ဟဲ့မုံစိတုနဲ့ပฏิသင်္ခာကိုကြည့်တရားနာပြိဿအဲတဲကလည်းကူနေကလည်းကူခြေထောက်ကလည်းကူခိုးစရာကလည်းမရှိဟမ်းမလေးပြေးလည်းက
ูยาเลยปูเพี้ยเพี้ยตัวเลยปูโดไอ้ยี่จีเนี่ยตัวยังก้าวมาเวลุไอ้ยี่กูหลังลงอับปูสักครั้งเลยบ่มาติญางามันนี่เดี๋ยวจ้ารอหนีเปลี่ยนเลยยุ่งนะเป็นข้าราชวิลุปีโดตีไล่ใจจริงข้ามาเป็นข้ารูปเป็นข้าขอเลยยังเนี่ยไม่ได้ใช้เทติเทโรบลาวดูบอกไปขี้ยาดียาตรงเลยคนบ้านนี่เส้นเลี้ยวเลยอนุโลมาขอเลยยังไม่ใช่ตรงยังไอ้ยังเส้นเส้นจะก็เด็ดปีโดกามาชีข้ามวิปริกานี่บีเลี้ยววีอุบลานุโลมขอเลยก็ยี่จีบกับบุญนายจีชิดาโลยังเส้นก็เตยขุดแต่บุญยาพี่ไอ้ยังเชื่อกับพี่เลี้ยบีโดวันเลยยาดาโลเนื้อบูเรมาไอ้ยังนั่นเลยด้วยงูวันเลยยาดาโลที่มาไปยิ่งใหญ่เป็นยี่กันเลี้ยงลับปีโดเลยฮะผู้กันเนี่ยมองเห็นนั่นเลยยาดาโลวิบมาตั้งนานยามาลุดเนี่ยมุสลิมตัดทิ้งขุดแต่บุญยาดูอยู่เจเน่ในบางงูเป็นเลยที่สิกรนั้นตัดทิ้งพี่เมียยามปัดตัดทิ้งตัดทิ้งพี่ผู้ยังกันจ้าลุฮะกันเลี้ยมาเลยแม่ตุขันเลยที่ยานาไปยิ่งใหญ่แต่แม่มาแต่พ่อโตกูเลยเด็กที่เนี่ยวิสิกิสากว่าเลยตัวตาบางมาเลยพี่ยาชาลีรอดรีเอ้าจีกเลี้ยมาเลยบ้าพี่ตัวเอ้ยตัวตาบางพี่เดี๋ยวสุดาเอาไปรักษาไปตัวตัวตาบางพี่เดี๋ยวสุดาบ้าพี่เป็นแล้วไปต่อเลยเนี่ยเป็นแล้วก็ไปจากอ่ะเป็นยาวๆเดียวลุ่มๆแล้วมันลุ่มๆลุ่มๆเนี่ยเช่นนั้นเนาะเป็นจ้าละฟ้าวิวลุ่มจ้าอ่องลุ่มเป็นแล้วก็ไปจากฟ้าวิวลุ่มยาวๆเดียวมันลุ่มเช่นเช่นเลยเนาะเช่นวันนี้เนี่ยก็ถ้าพี่ก้าวมีที่ตบตาบ้านพี่เดชสุดาบ้านเนี่ยบ้านเนี่ยเปลี่ยนไปเยอะๆบอกเซนาวังซ้อมาดิเอาเดี๋ยวนี้ใครไม่อยากดีล่ะเอทีเนี่ยวิซิกิสาวิบาร์เรียบยาขมยาดูตีอาจารย์เนี่ยมีองค์ขานี่เด็กที่เนี่ยวิซิกิสาพยุดเดียบยาเด็กที่สุดาบาวาลิอายุยาตัดตาวันพยุดเด็กที่กันตั้มมาเด็กที่พิลุไม่ยาวไม่สาเด็กที่มาอยู่เดียอายุพยุดตาไปพิยานะกูยาปะเด็กที่พยุดเดียเดียนาพิษะมาอยู่ด่าที่พยุดวัดเป็นมาอยู่ด่าดูงาดูรู้ว่าเราจะไม่มาปกติแต่ว่าไอ้ที่มาอยู่เดียอยู่เดียมาอยู่รอเวเน่แต่เกิดเชื่อสิเดียปรมาจารย์เดียร์เรื่องอจงเวเน่ยูน่าล็อกกันที่ที่นักขุนศิดาวาลาลุไอ้ที่เกิดลุอันนี้มาเลยยาตัวเย็นเพ่เด็กที่กว่ารอดีกว่าหูนาพิษะดาวิ่งเด็กที่เปลี่ยวแต่สุดาอามารีเปลี่ยวไปอามายังว่าเราเวสุยเชื่อมุนาเบิกละติดติดจ้าจ้ามันมันกันงามสมยานในนารูวิสิกิชาลูกขวารีเอริวิสิกิชาจีระกว่ารอดีที่เด็กที่เนวิสิกิชาเปลี่ยวกันเลยมาเรื่อยต่อตาวังขี้ยาวารอดีเวลาไปมันก็อุนาเบิกละไปต่อตาวังขี้ปีโดดยานาเบิกละที่ยาวจีระเตยเลยมาเลยไปทางตัวบ่ทำไมน้องเลยด้วยยับพอตอนนี้ขจรตีลูกอเพยกันอยู่ตัวพี่ก็ทำไมปุ๊บอเพยเราดูกันตั้งมิลิมาลาระจ้ารอเล็กขับก็เมื่อสี่จีเต็มไปล้นและเทียบกันพี่ดอกไงเลยไอ้ไรปุ๊บยะไงเลยไอ้ไรเพี้ยนี่ดอกตั้งมิลิกาตั้งเลยไปทำไมน้องเลยกังวลเล่นเนี่ยเล่นเพี้ยนมาลูกเฮ้ยตามีบุคคลลาบอโลอัตตังเลเปปีรออัพเพทายเนคุโมทำไมน้องเลสวกเนชาลัยไอเนเจอัพโพจีลาปีรอเลเทปไก่ชาเจล้นโซเนตอาหยองด้วยตามีเลเจโนตอาด้วยบีอัมเรเตวาบีเพย์เยโซปีเลโดอะไรกันลูกดอกอยู่โพจีเนลูกโพจีฮะพยาพยาพยาเฮ้กูรู้นะกูจะวิ่งเข้ามาเองตามีตุ๊กขาอะไรมามาดีมาเลยอัพเพลเชนงาตามีดีอัตเตทวีปีเข้ามาเองอัพโพดีชีมกายมีเลมกายมีเพลลุเข้ามา
ตียานาพิษาเลี้ยงวายตั้มีลีตุ้ยไอเนี่ยก็เลี้ยงเอาเล็กเลี้ยชูเมียนาลีก็ป้อมหมดเต็มลูกเมื่อสี่เลี้ยลูกลมเมตั้มีตุ๊กขาอะไรมามาดีเอ๊ะอภิมจิยตัวบ้าอู้อภิลเชนเองตั้มียืนยงลุนิใส่เนี่ยบ้าบ่ละตั้มีตั้มีตั้งใจลูกอภิเอ็งโยนยามาอัมมัตเมย์ยองปีอยู่ตัวไรจ้าที่เล็กเนี่ยนะแต่ทว่ายังพี่ทำไมลูกใครกูทำไมกูตัดเอฟพากันลูกพี่สมัติวิญญาณมาว่าไปอะไรมามาจีอภิเอ็งคนนี้เรื่องงานทำไมจีทุ่มอ่ะองค์นอลาลุสุรอเมื่อสิเล็กลูกลูกอเมริกาเลี้ยมาเลี้ยมีลูกเว้นฮะเฮ้ทำไมจีตรียาบีอย่าว่าเด็กเพื่อนตุ้มีตุ้มีอย่าว่าเด็กเพื่อนตุ้มีปัญญาหนีรู้ข้าตุ้มีจีโอ้ข้าตุ้มีจีเพื่อนมันจีอย่าบ้าหูเอ็งเป็นลูกพี่อะไรตัวกะเลี้ยมาเลี้ยงกะเพื่อนตุ้มีมันเลี้ยงอย่าว่าหูเพื่อนเอ๋มาหูข้าเป็นตุ้มีเอ๋ข้าตุ้มีจีก็เพื่อนป่วยท่าเองข้าตุ้มีจีมันเตียหูเฮ้ยอะไรมามาจีเป็นนี่เนี่ยมันเตียบ้าหูอภัยมาเตียาวุสุวิเมลุพยาหอนิอันนี้สาระเล่มข้ามุเฮยตามิเลฮอลุงเงเดตุนิจโยโยลาวตุงะพยากรุณยาจิฮอจารมุไลจ้ากะมาระนามิปุวิตาจิอภัยตันิจารุเตียามันยาเฮยพยาหอนิอันนี้สาตามิสินเจมิซามุเตียามันนักูกะตีมิซามุอภัยตมีติฐาเรตยาเนลวยรบไม่มาหอบาอูตมีมณียารบาอูเอง่าตมีดิเป็นหารีชอบยอนีดารุตมีเอภัยตมีเลยโหพยากุรุเมียจีเนนักฆ่าส่งเนภัยเอพยามามาหอบาอูตมีเอง่าตมีลงแก่เดตุ้มเนหลอดตรงนักฆ่าส่งน่ะลิงาตมีตู่จ้วยไอ้พยาตยานารุงตะคาเรซุงนาลีนักขาบาเพเยแลเลนะช่องท่องยะหอบเทบากูเลอะเพลุซุงเนไขมีเดดายาเนงาตมีจีต้วยุต้วยดานิเปาะกุมีเทมาเยตมีตะคาเรซุงนาเนาะหอบบากูเพเยตมีนักขาซุงนาเพเยเอไก่นักฆ่าสงหมู่ปล่อยซ้ำมาอุ๊ยาเพิ่นเลยจองงาตมี้นี่เพชานทำเหมือนหนอกจ๋าดาลงโซรอเป้ตมี้นี่อเพชานทำเหมือนหลาเย็นเนล้ํามาพญากุรอมญาติยาเวจีเนี่ยต่วยได้เพยพญากุรอมญาติยาเวจีต่วยลุเพยติยาเววินพี่รอติยานาลุตมี้หนอกจ๋าดาบาเวเพยพยาตยาเวพี่รอนาลุตมี้หนอกจ๋าเดพี่เยถ้าจองตมี้เลพยามานักฆ่าส่งเนพี่เยพยานักฆ่าส่งพี่รอตยาทุ่งเวเมลุตมี้เลตมี้เตวายาไกจุมอนาไกไกเตยอบพี่ล่ะอีกเล่มาเลบาพี่ตัวเตยอบเตแล้วเตยอบอภูยี่บิ้วตัวญาลุสักกะเล่นแลจะเข้ากันเนี่ยอเนสะยกแกตะมี้เล่เตยๆชาๆจี้ฮ้อเฮ้ตะมี้ทุกข์อะไรมามาจี้คือไม่ได้สักกะเล่นๆเลยขอลุไม่ย่ารอบาอูทุกข์เยไม่มีใครมาจี้เยทำไมพยาตยาเราอะยังตะคาซ้องพี่รอทุ่งแม่ตรงอ่ะนาแก่ตรงอ่ะอเผ่โหเปียงพี่รอผอกแต่ฉะตะนี่จ้ะรออเผ่เตยมาได้พี่เยตีเชิงละตะมี้นี่เปียวได้สักอเผ่นาได้ก็ไม่ถั่วคู่อเผ่อัตแต่ใต้ซวยอเผ่ก็เตยมาโซบิ่มแล้วตะมี้ก็อยังเตยแม้แล้วไม่ติตะชั่วจี้ละหลูนี่เตยกุ้งมีเหยหลูนี่เตยกุ้งมีงาหลูนี่เตยกุ้งมีเนี่ยเป็นเช่นเดียวกันที่ติดชาเร่มิมาเลมาจีไอ้รีรุ่งอ่ะพยาธิยาเราอภิญญาพ่อเดชชาไปแม่ลูกคู่ดอกเลยงาตมีดี
လုံးနောက်တခါဆုံးခဲ့တဲ့ဖယားကူရောမြာဟောတဲ့တရားတွေကိုအဖေပြန်ဖောက်တဲ့ချပါအောင်တော့လားသမီးရဲ့ဒုက္ခရဲ့အလေးမမကြီးအဖေကိုပြန်ပြီးတော့တရားဓမ္မတွေဖောက်တဲ့ချပါအောင်တော့လားတရားဟောပါအောင်တော့လားမိမ့်မလိုက်ပါမကြီးရဲ့အခုတော့ကိုသမီးကိုတတ်တဲ့ဖခင်မို့လောကတခွေအဖေပဲလို့လုပ်ပြီးတော့မျက်နှာပြရပါမထုံးရဲ့လို့သမီးရတနာရလေအထီးကျန်ကဖခင်ကိုထားခဲ့တော့မလားအမွေငူသည်ဟုတ်ဘိုးကြီးဘိုးကြီးသမီးရတနာရလေအထီးကျန်ကဖခင်ကိုထားခဲ့တော့မလားသာယုံးစင်များကအကျဉ်းသားတွေကစုံလှကြည့်ရဲ့မြင်လာကုန်ဝိဟတန်တွေကနောက်လူအောင်ပါသမီးရဲ့ဒုက္ခအလိမ္မာမအီဟမမင်းအဖေမတော်ထောက်ရှူစန္ဒကပါတဏှာဝါဝါတဏှာဝါဝါဟောဒီအဖေတို့တော်ထောက်ရှူစန္ဒကငိုလိုက်ပုံတော့ဗျာခိုင်ငိုတယ်လို့မှပါဗျာညာနေရောဒီလားဘိုးကြီးငိုဘူးလားပြိဿဟောပါဗျာဩအရင်တုန်းကလည်းကြုံလဲတော့မှားတယ်ဘုန်းကြီးပေါ့မဆိုကျုပ်တရားဝဲဘွားကြီးတွေမျက်ရည်ကျကျုပ်ကအကောင်းထင်တရားဘုန်းကြီးကိုအသုံးမချဖြစ်ကုန်ကိုတရားဟောတိုင်းလူတွေမျက်ရည်ကျရင်ကြောက်ကြကြွားသေးတာငါဟောတော့ကွာမင်းမင်းဝါကြီးကိုငိုတော့ကွာငိုလေလူတွေကိုမျက်ရည်ကျကုန်တဲ့ကျုပ်အကောင်းထင်တာနောက်တော့ကကျုပ်မှမှန်သေးတယ်အင်းတရားအေးအောင်ဟောတာမင်းတိုင်းကြည့်လက်မီးရှို့နေတာအခုတော့မျက်ရည်ကျအောင်ဟောပါဘူးဒီချိန်ကြီးထီနာတော့လေပြင်းတဲ့စိတ်ကလေးပျောက်အောင်တပုတ်လောက်ပါပဲဗျာဒါပါပဲတော်ပါပြီနောက်တောင်တရားနာပြိဿဒီလိုနဲ့အဖိုးကြီးကဒီလိုသမီးကလေးအတွက်တရားနာပြိဿဟိုအပူရက်ဖြာပြီးမျက်ရည်ကျချုံးပွဲချငိုတော့လည်းပဲသူ့သမီးလေးကတော့ဟောဒီဘဝကစုတေးအိမ်တော်ယောက်ျားနိုးတော်လားလို့လက်ပြမနာသမီးတော်တာပါလေဖြစ်ပါလေပြီတော်တာပါနာသမီးလေးဗျာဒီသားကြီးကလေးမလေးပါဖြစ်နာဝတိဘုရားတော်ပဲသိမှာတော့မြတ်မသိပေမဲ့သောတာပန်နာသမီးလေးဖြစ်ပြုဖြစ်ပြီးတော့သူကလည်းဒီအပူကြီးနဲ့ပေါ့လေသမီးလေးအတွက်အပူတက်ပြီးတော့အကူချက်ရှာလိုက်တော့ဩငါသမီးကြီးပေကန်ကြီးကလာသိချင်းတရားတိသူ့ပူပန်ခြင်းမရှိသို့တော်လည်းပဲလေငါလည်းပဲငါသမီးလေးအာကူတဲ့အတိုက်ငါသမီးအာကူတဲ့သူ့အဖေဖယားထံပြေးရင်တော့ဖြင့်အပူပဲကကင်းဝဲလောက်ကဲဆုံးပြီးဟောဖယားထံပြေးပြုမလာပါဗျာတပီတော့ဒုက္ခကောင်းကြီးကယ်တော်မူပါဗျာဟဲ့ဒါကဘာဖြစ်လာလဲမလာပါဗျာတပီတော့အင်မတန်လိမ်ပါတဲ့အင်မတန်တရားသမဝါဒနာပါတဲ့ဒါရင်တော့ရဲ့သမီးအလိမ္မာမှာမဲ့ဒုက္ခလေးလောကကြီးထဲမှာမရှိတော့လို့မှတ်လာပါဗျာသမီးအတွက်ရရမအေးဖြစ်မိပါဗျာဒါရင်တော့လက်ချက်နဲ့ပြေးသွားလို့ကိုသမီးကိုတတ်တဲ့ဖခင်ရဲ့လို့နောကဇဂတ်တွင်စရာအကြောင်းလေးကိုတန်လျာဝင်လို့မှတ်လာပါဗျာဒါရင်တော့အပူမအေးကြောင်းပါဗျာဟဲ့တကားတော့သတိထားလို့ဒီကဲ့သို့သမီးပေလို့သာသေးလို့လင်းသေးလို့မရသေးလို့ငိုခဲ့ကြတဲ့မျက်ရည်တွေဘလောက်ရှိသလဲဆိုတော့နားထောင်စားဟဲ့လို့ဘုရားကိုယ်တော်မြတ်ကမဟာသမုဒ္ဒေသုဇလံပရိဒကံတရောဟောအတုဇလံအနဗကံဒုခိနဟဘုထတာနရသသောစတောကိဟိကရဏသောကဝသပမစ္စတိဒီရေတနာဟောပါဗျာတကားတော်အဲကြောင်ကမကအနမတက်ကတန်လျာကစလို့ဒီလိုသေးကြလို့လွန်းလာကြပြီးတော့လင်းသေးလို့သသေးလို့မရသေးလို့ဖေးသေးလို့မေသေးလို့ဖို့သေးလို့ဖွားသေးလို့ငိုခဲ့ရတဲ့မျက်ရည်တွေစုထားမယ်ဆိုရင်ဖြင့်မဟာသမုဒ္ဒရာစီလေးစင်းလောက်မကတော့ဘူးဒကမကြီးတွေမှတ်သွားကြငိုသားနဲ့ဖွားကြီးတွေပြန်မဲ့ဘဝတိုင်းငိုခဲ့တဲ့မျက်ရည်စုထားသမုဒ္ဒရာလေးစင်းမကဘူးတဲ့ဗျာကံရအခုတက္ကမကြီးတွေကျင်ဒီဘဝငိုတဲ့မျက်ကြီးပြန်ကြည့်သားမလက်ဖက်သောက်ကတဝဲလောက်တော့ရလောက်သေးဘူးလားတချို့ကကြမှာကမထင်နဲ့နော်အဲ့ဒီကဲဆိုဖယားကိုတော်မြတ်တရားပြလိုက်တော့ဆေးချက်မိတဲ့လူမမထထိုင်နိုင်တယ်လို့အဖိုးကြီးအပူပေးရအေးသွားတော့ဟောအေးပြီးတဲ့နောက်
มาละบ่พะตี้รอตาลระบังเวถ่ายหันปิ้วบ่ยะดีบ่พะตาลระบังเวถ่ายหันปิ้วบ่ยะดีบ่พะยะหันปิ้วกวนตองไกดะกะรอวิตตะป้อเป็นตมี้อั่วเลยยะแจมะเอ้ไม่ชื่อแน่ดอกเป็นตมี้ที่งาพะยะเนี่ยนครส่งพี่งาพะยะเนี่ยนครส่งพี่ดอกตะยะชုံเนี่ยกะเล่มาลูกคูณับบုံยောက်เตยดิณับบုံจะเปียนดอกแหละตอดตาบาณตมี้นี่ขึ้นเนี่ยตะกาดอกเด้งาพะยะที่เป็นตมี้ลุงแก่เนี่ยต้องเนี่ยจ่อหลอกต้องกะมรณะนุกติกรรมฐานตะยะปะปี้ที่นอกดีกันนี่เป็นฐานทำเม้นพุลาเยเนี่ยฉันยอกก็ติละเช่นเนี่ยทีโลเตลิ้งมั้ยสู่ละงาพะยาติดอมูดีงาพะยาติดอมูบาทะเพิ่นตูเยมัคโคอุปันนิตยาชิมะชิจีไลดออเปรกะเป่มมากูงาพะยาติโลงาพะยาลั้งกะซี้ปิ๊ดอหอดิตะมี้อะตั่วตะมิ้นตะเตเตยาวะจีฉายาดีจาจองงาพะยาเตยาดอกูนาหวยนะคาซงยงญะเพิ่นเป็นตะมีสีปอตาวาขึ้นอยู่นับบงโลยောက်ยาเลยดิกาโรโลเอตโลฮอปะตะมีอะตั่วแลนับตะมีตอตาวาสู่รสิทธิ์ชั้นลาตวาละบ่เอยสิทธิ์ชั้นลาอยู่เนี่ยมากตูแลเวเตียนาปยิตาจีพยาทานนาวินทายหันปุโลคุณเนี่ยกะเล้มาเลแต่ตอญานเซนดีโกอะเช็บป่ายป่ายตั่นနိုင်แท้อะผิดเนี่ยเวฮ้อตะแม่มานำแม่นำแม่มาต้องแม่ต้องแม่มาเล่มแม่เล่มแม่มาเล่มพ่อตัวกู้ด้วยอเผ่ผิดตัวยักกันดีทีแลอาตวะกုံคั้นด้วยยะหันดาจีผิดหยาชาลีรอตรีเบลาจีจุ๊ฮ้อได้เตียนก้องเส้นบาได้เตียนก้องเส้นบาเนี่ยเฮ้นักขาก็ช่อส่งเด้ล่ะหิก้องเนี่ยโกก็ส่งยันล่ะหิดีระบวะมาตูเบญนคาส่งทวาโลหิไอ้ถ้าจองจุกะยุศินพยาตะคาส่งย้ายตัวจุกะนคาส่งไล่ถ้าจองติติจาจาส่งเนตะยะหาอะคุนีกงขบะอกีตะบาบิ12นาทีโทรเรามั้ยเนี่ยขะมยาโลเปยดิกุกะทายนาจุกะเล่นะเพียงกายอดอกชอกสุบาสุยาตะยะกวยดิเนเพียงกายจุกกาวโยบงขอยามาผิดบาดิตะยะนาปิตะน้องตาจองดีกะเนญะ7นาทีโทกานีนีกุขวะอีตะลุเมตตาโกยุงเน่รอคิดตาไซญะไกซูจาซันญุตะกะบาลุงปามยะตัตตาตะกะบาลุงปามยะตัตตาฉันนะโกตะยะซูไลตะกะบาลุงปามยะตัตตาตะกะบาลุงปามยะตัตตาฉันนะโกสิทธิ์เมบาสิตะกะโกสิทธิ์เมบาสิจังเล่ละตะกะบาลุงจังเล่บะรู้ฉันหาเด้ตะกะบาลุงปามยะมะเต่ละลูเรยอမိအေးလို့လားဟင်းမေးရသေးတာမိအေးမြစ်တာကိုတော့30ပုံခြံလာရပါလိမ့်မောင်တုတ်ကြီးအလုံးမောင်တုတ်ကြီးကသူနဲ့မတည့်ဘူးဗျခင်ဗျားတို့လည်းခြံထားမှာစိုးလို့ခြံလာလားပြိဿခြံလာပါဗျာဒါကြီးခင်ဗျားတို့ခေါင်းကြီးပို့လိုက်မယ်ခေါင်းကြီးပြန်ပို့ကြအားလုံးငုံရတဲ့ညာကြွားရောက်လာကြတဲ့တရားနာပြိဿကြီးခြံလာကြပါစေဟာဟာသူများကြာကြာညီကြာရွယ်လုံးကိုဘုန်းကြီးကိုယ်တိုင်မေတ္တာကြိုက်ထဲထဲဘုန်းကြီးပြစ်ထားခဲ့မလို့ကြည့်လေကျုပ်ကကိုတော့ပြီပြီသားသားခင်ဗျားတို့ပြန်ဇာတော်ဖျားလဲဘာပြောလိုက်မှန်းကိုမသိဘူးဇာတော်ဖျားချမ်းသာပါစေဘောဗျအားလုံးကုန်ရနေ့ညကြွားရောက်လာကြတဲ့တရားနာပြိဿကြီးချမ်းသာကြပါစေဇာတော်ဖျားလဲချမ်းသာပါစေဟောလုံးလုံးကျုပ်ကတို့နာတို့နာမလုံးနဲ့အားလုံးကုန်ရနေ့ညကြွားရောက်လာကြတဲ့တရားနာပြိဿကြီးချမ်းသာကြပါစေไก่ตารุ่มใหญ่ๆนี้ขอผู้จูซาท่านเนาะเอ็งเปลี่ยนโพเลยอัตตะเกเฮเปาะตะเหมยฮ้อตะเหมยเด้ค่ะตะบอไม่จับไปอภิตรึกะเลยชิงในผมมงเสตรึกปิปิยะสีทีต่อมิมิรุเอ็งเหยาฐานะซุนิวตันตุตี้ขันเวดาเปลี่ยนญะเวรนิวตันตุเมตตาอยู่บะคาท่องไล่เมปิปิยะรึเวยะอะเหมยสิยอชิซะละสุยกาเลยงนี้กูใส่ตะเหมยฉันตาซวาพี่มันซอมะนี่ပြန်ပါလေတော့ပြန်ကြစေကုန်သတည်း